ทีนี้ดานนารุนี่นัท่องายางาเซลีกุก็จะได้กี่ท่องดูยาคุณเสนักคุน้องดูกุลาจางายนิญะยังคงได้ดีตาจีก็มาอยู่มิวเน่มาดียากวะข้าอินชีวาบหุลันไซกาเกิดมาได้วิจิโนเตียบวยตะเบมาวิตุดีวารเวนวาวาสวนลาวเดียสัตมาจีมยาวธรรมบูชาตะเบมพิพิเชียนจิมบาร์เดวิจิโนยาสวาพยาเยเตียรโรกุนายูจินยูจาเดดีเชิงขากาลามาบิดาบังตุรกาวนุโกวิจิโนบาเดียหอมาโรสุลุสีเยธรรมบาราบาลีโรสีดาวะมาลาสีเดอินยัตระเบิกขูวิทูลุกาวเซนเอตโลตัดทาเรมาติกามาดาดาจิกามาจีสุรากุดิบิดาอาโล90ยาไข่นงลောက်จาบูจาบาเลยเมเอริมาติกามาดาดาจิกามาจีเนี่ยปัดตะบีรอยะหันโดตะบาเยผิดเป็ดบုံโกอจองปิบีเมสวาพะยาฮ้อจาโดมูเกเรเตียตะกาถาชีบาเรအဲ့ဒီတရားတက္ကထာကိုဦးဇင်းတို့ဒီကနေ့ညအခြေခံပြီးတော့တရားရဲ့ဒုတိယပိုင်းအနေအားဖြင့်မဇ္ဈိမနိကေဥပရိပဏာတပါဠိတော်မှာလာရှိတဲ့ဒန္တဘူမိသုတ်တံတဲ့အဲ့ဒါကိုလည်းပဲဦးဇင်းတို့ဒီကနေ့ညမှာတရားရဲ့ဒုတိယပိုင်းအဖြစ်ဖြင့်ဘေးတပေါင်းသူတော်ကောင်းတို့ကိုဦးဇင်းတို့ဟောပြောသွားပါမယ်ဒီတရားနှစ်ပုဒ်ကိုဆက်ဆက်ပြီးတော့ပမာလိုခေါင်းစဉ်လေးပေးပါမယ်ယဉ်ကျေးသောစိတ်တရားခေါင်းစဉ်ကိုအဲ့ဒါလိုမှတ်ရမယ်ဟုတ်လားပါတယ်တော့တရားခေါင်းစဉ်ကယဉ်ကျေးသောစိတ်ယဉ်ကျေးသောစိတ်ဆိုတဲ့စကားကိုထောက်သောအဖြစ်မယဉ်ကျေးသောစိတ်ဆိုင်ဆိုင်သောစိတ်ဆိုတာလည်းရှိတယ်လို့သဘောပေါက်လို့မရဘူးလားတတဝါတွေကိုဒုက္ခပေးနေတာဟာအဲ့ဒီမယဉ်ကျေးတဲ့စိတ်၊ရိုင်းဆိုင်တဲ့စိတ်၊ကြမ်းတမ်းတဲ့စိတ်၊ခက်ထန်တဲ့စိတ်၊ယုံညံ့တဲ့စိတ်၊အောက်တန်းကြတဲ့စိတ်ဟုတ်လားအဲ့ဒါလိုယုံညံ့သောအောက်တန်းကြသောရိုင်းဆိုင်သောစိတ်တွေကိုစင်တန်းမြင့်အောင်မြင့်မြတ်သောယဉ်ကျေးသောလိမ္မာသောကောင်းသောစိတ်ဖြစ်အောင်ဆုံးမနိုင်ပေဆိုလို့ရှိရင်မိမိတို့မျှော်လင့်တောင်းတနေတဲ့လောကီချမ်းသာဒုက္ခအမျိုးမျိုးလောကုတ္တရာချမ်းသာဒုက္ခအမျိုးမျိုးတို့ကိုရရှိနိုင်တယ်လို့မြတ်စွာဘုရားဟောကြားတော်မူခဲ့တယ်။အဲ့ဒါလိုယဉ်ကျေးသောစိတ်ကချမ်းသာဒုက္ခကိုပေးနိုင်တယ်ဆိုလို့ရှိရင်ချမ်းသာဒုက္ခကိုရကျင်ကြတဲ့ပုဂ္ဂိုလ်များဟာမိမိတို့ရဲ့စိတ်ကိုယဉ်ကျေးအောင်လုပ်ဖို့မလိုဘူးလား။လိုတယ်။အဲ့ဒီလိုချမ်းသာဒုက္ခကိုမျှော်လင့်ပြီးတော့ချမ်းသာဒုက္ခကိုပေးနိုင်တဲ့ယဉ်ကျေးသောစိတ်ဆိုတာကိုရဖို့အတွက်ဘေဘုံဘေနီမိမိတို့ရဲ့စိတ်ကိုယဉ်ကျေးအောင်လိမ္မာအောင်အည်သွေးရှိအောင်မြင့်မြတ်လာအောင်စင်ကြယ်လာအောင်ဆုံးမကြမလဲဆိုတဲ့တရားရဲ့ဒုတိယပိုင်းမှာစိတ်ကိုယဉ်ကျေးလိမ္မာအောင်ဘယ်လိုပဲ့ကင်ကြမလဲဆုံးမကြမလဲဆိုတာလေးကိုလည်းပဲဦးဇင်းတို့ပြောပြသွားမယ်ဟုတ်လားဒါကြောင့်ချမ်းသာဒုက္ခကိုလွတ်လာကြတဲ့တရားကြီးဒီကမာကြီးများအားလုံးချမ်းသာဒုက္ခကိုရကျင်တယ်ဆိုရင်ဘယ်အရာကမှမပေးနိုင်ပါဘူးယဉ်ကျေးသောစိတ်ကသာလျှင်ချမ်းသာဒုက္ခကိုပေးနိုင်တယ်ဟုတ်လားအဲ့ဒါလို့ဆိုရင်ယဉ်ကျေးတဲ့စိတ်ဖြစ်လာအောင်ဘယ်လိုလုပ်မလဲဆိုတာလေးတရားမှာအဓိကအဖြစ်အဲ့ဒါလို့နှစ်ပိုင်းပေါ့နော်ယဉ်ကျေးသောစိတ်သည်ချမ်းသာဒုက္ခကိုပေးနိုင်တယ်ယဉ်ကျေးသောစိတ်ဖြစ်အောင်ဘယ်ပုံကြိုးစားကြမလဲဆိုတဲ့နိလန်ဟုတ်ရဲ့လားအေးဒါကြောင့်ဒီကနေ့ညမြတ်စွာဘုရားဟောကြားတော်မူခဲ့တဲ့ဒေသနာတော်အသီးသီးရှိတဲ့အနက်ကယဉ်ကျေးသောစိတ်နဲ့ပတ်သက်တဲ့အဆုံးအမလေးတွေများကိုရွေးပြီးတော့ကောင်းနှုတ်ချက်ချပြီးတော့ဒီကနေ့ပေးသပေါင်းသူတော်ကောင်းတို့ကိုဦးဇင်းတို့ယဉ်ကျေးသောစိတ်လို့နာမည်တက်ပြီးတော့တရားတစ်ပုဒ်ဟောကြားရနာကြရအောင်တရားတော်ကိုမဟောကြားသေးခင်မနာကြသေးခင်မှာတရားတော်အလုံးကိုဟောကြားတော်မူခဲ့တဲ့ဘုရားရှင်ကိုယ်တော်မြတ်ရဲ့အင်မတန်အေးချမ်းကြည်လင်တော်မူတဲ့မဟာကရုဏာကိုသိစေရာတရားလုံးစုံကိုသိတော်မူမြင်တော်မူတဲ့သဗ္ဗညုတဉာဏ်ဤဟူသောပညာကို
ทุกข์กรุณาคุณปัญญาคุณนับบาสุนุปยิปิสุนุมุเรพยาเชิงกุลมยกุยุติมยนุสิกุปุจจาอุจุอาลุงเลอุกลิติชิตาจักรุณาติดละเฮเรยปัญญาเบโซดาวิหดาโมหะดมังตัณฑะมระโลกกรุณีทุกข์ดังกติวิโมดังกรุณาติดละเฮเรยมหากรุณาโรภิอิมยาโตสินะลุงเลสิโรมุอาวิทาโตปัญญาเบโซดาวิหดาโมหะดมังอรหัตตมะดีอุโตอยาวะลินภิอวิชชาดีอุโตไม่หมองโกเผควรมุภีทะโตตานะระมะระโลกะกะโรลุณะภิมาตัตตะวาอนันตะโรอิจาวทีตันตุอลีกะรุปุญญาตะสุรีโตเสยทะคินเลผิดโตมุอาภิทะโตกะติวิมุตตังเทวมนุษย์ตานิริยาเนเอตัตตะลิสันลายะสิงาตันโตกะติโรมาลีทุทะภิญกิณลุตโตมุภิทะโตทุกะตันตัตตะวะรุอะจุมยาจังหุมันโตสะกาฆังวงโกตาเมสุโรมุวาภิทะโตพุทธังทิสสาลียะเตยะเมกโกละบ่อตินทาปะระมยาเกตุปยัตตะทินเนติเมนเอตัตพะยาศีโกโรเมจิโกเมยันเตยะโหปุคคโตเตยานาปุคคโตขอสุปิญญะปะระมัตมามุยูนันนะพยาผิดจะบาโดพยาตะบีรอดุติวุณีวุณามากายวะสีมโนชีวิตองค์ลีดวาระปนามาภิญทุกขวาอยู่จูละสงโมกาสิกขุอุญญุปาอิเมสวาพยาจินจีโดสีสาดินบีโรนายุจินยูจายาอองโดเนกาตาละหูโนยัตถากามานิปาติโนสิตันตาธรรมโทตารุสิตันตันตังทุกขวะหังเภกวีเปตะลิวาจิตตาจิตมีโรโดเนกาตาไนเนมูยะอิมตังเคยิมเปทะโตละหุโนผิดชิ้นเป็ดชิ้นโนภิญอลนเหลี่ยมยังเบถะโตยะถากามานิปาติโนอลูชิยาอายุนุตุจะเจนไนจะยောက်ลิสิเบถะโตสิทธัตตะสิกขุธรรมโทยินจีเหลี่ยมอาองสงมาไนญินติตาตุก้องละเบอิดันดันสงมาทะภิญยินจีเหลี่ยมโตสิทธันสิทธิทุกขวะหังฉันทาทุกข์မျိုးမျိုးတို့ကိုပေးစွမ်းနိုင်သောအစွမ်းတတ္တိရှိပါပေ၏ဒီဂါထာလေးမှာဦးဇင်းတို့စိတ်ရဲ့သဘောတဘာဝကို၃မျိုးမြတ်စွာဘုရားပြောထားတယ်ဒုံနေကဟတလဟုနောယထာကာမနိပါတိနောဒုံနေကဟတနှိမ်နှင်းမှုယံနိုင်မှုယံအင်မတန်ခဲရင်ပေထသောစိတ်ဆိုတာသူ့ကိုအနိုင်ယူဖို့နှိမ်နှင်းဖို့အင်မတန်ခက်ခဲတဲ့သဘောတဘာဝရှိပါတယ်တဲ့ပိဋကပေါင်းသူတော်ကောင်းတို့ဉာဏ်ရှိတဲ့လူတွေပါစဉ်းစားကြည့်ရင်သိနိုင်ပါတယ်ဘယ်ရာကောင်းတယ်ဘယ်ရာမကောင်းဘူးလို့ဟောဒီပိဋကပေါင်းသူတော်ကောင်းတို့တွေအားလုံးသိကြတယ်ကောင်းတာဟာမြင်လို့စရာကောင်းတယ်ကောင်းတာဟာကြိုးစားသင့်တယ်လို့လည်းဒီပိဋကကြီးအားလုံးသိတယ်မကောင်းတာဟာမလုပ်သင့်ဘူးမပြောသင့်ဘူးမကြံသင့်ဘူးလို့မကောင်းတာကိုဖယ်ရှားသင့်တယ်ဆိုတာကိုလည်းပဲဒီပိဋကကြီးနဲ့တကွဦးဇင်းတို့တို့အားလုံးမသိကြဘူးလားသိကြတယ်အဲ့ဒီလိုသိသိအားလျော်စွာကောင်းတာတွေဖြစ်စေဖို့ဆိုပြီးတော့စွမ်းအားရှိသလောက်မကြိုးစားကြဘူးလားမကောင်းတာတွေမဖြစ်စေဖို့ဆိုပြီးတော့လည်းပဲစွမ်းအားရှိသလောက်မကြိုးစားကြဘူးလားကြိုးစားကြတယ်အဲ့ဒီလိုကြိုးစားတဲ့အခါကာလမှာမိမိတို့စိတ်တိုင်းကြမကောင်းတာတွေကိုမဖြစ်စေဖို့ကြိုးစားနိုင်ပါရဲ့လားမိမိတို့စိတ်တိုင်းကြကောင်းတာတွေဖြစ်လာအောင်ကြိုးစားနိုင်ကြပါရဲ့လားလို့မေခွန်းထုတ်လို့ရှိရင်မိမိတို့စိတ်တိုင်းကြမကြိုးစားနိုင်တာကများတယ်ဟုတ်လားဆိုကြပါစို့ဒါနာကောင်းမှုပြုတာဟာသိတ်ကောင်းတာပဲမိမိအကျိုးလည်းရှိတယ်တပါးသောသူအကျိုးလည်းရှိ
ปิสุบันจูเลสีเดตันเดียจูเลสีเดนเอาซูตันเดียวกันลุยานิบังกูดองยาวสีในเนลุทีปิดจิตดีเดตีลุโมเลเบตคาตคาดานาก้อมุพเชอองมิมิเยสิกูไตโดนโนโซบีโรจูซาจิเอริลุจูซาเดอคาไรอคาไรดานาก้อมุฮาพิเดบาดลาไม่พิเดผู้ดานาก้อมุพเชอองจูซาไรดานาก้อมุพเชบาดลาไม่พิเดผู้เบียบาบิลุดงสุโรเอริโลบาสุเรสิเอริมิสริยาสุเรวันโดเรสิทีมก้องเรสิดีกามิมิเยยีเวเจโกสันจิงกังกวบีโรน่าอุชาดีปีนิรากูเฮียล่ะดานาลิบยูเมลุจันเซกาลาวจันมาหน้าขาดงาลาวพิเดตเอร่าบาจังเลสุโรมิมิเยสิโกมันนายลุบอเฮียล่ะเอตีลาเลก้องเนลุทีปีเดจีตีราบอกูสังสียาดานูกูสังสียาดาตีก้าวหน้าไปจู่กูมาอันนี้ไม่พูดโตมีอากูใส่ฉันนาดีโตกายกรรมวิจิกรรมลีรีเนตีลาลีเนสิ่งนี้เจเจนี่ยาดาก้าวหน้าไปลุตีเป็นตีญาติโตเลยไปตีลาพี่องจูซาได้ตีลากาเลพี่เด็ดดามหูเอรีตีลากาพี่สีพี่สีบีโรตัวอะไรบ้าจังเลยสุโรมิมิเยสิกูมันนายลุเฮียล่ะยาสีกูมันไนมูน้ากูมันไนมูนกูมันไนมูเล็กกูมันไนมูเอร่าดีกูอันนี้ช่วยได้ดอกสีกูมันไนมูมันไนเนี่ยข้าจะดอกตีลาดีกัดเด็กขาดเด็กขาดยาสีไม่ตัวบุล่ะยาสีตัวเลยฮู้ล่ะน้าบ่าวนาลูดีกูจูซามีตีก้าวนาบีอีเจมูสีเดียลูกระดียาดีกูขันไนยีสีเดียน้าสมเป็นยังปุ่นยังกูดีบัวเดียจ้าบีดอกดูข้าขัดเดียนยิ่งสีในเนลูที่บีได้จีตีบ้านที่เป็นแม่บ่าวนาลูกจูซาบูจ้ารอปูบีรอดาวเข้าเข้มนิบูลาเอร่าบ้าจังเอ็ดลูกเข้าเข้าราเลยสูรุสีเสียกูมันนายลูกเฮียล่ะถ้าจังมีสวาพยากะกูก็อับชูสวยเสียกะแม่เวหีกูก็มีดันสั่งจังกังกว่าบีรอน้ำเสียนนี่ละที่เสียกะมะก้อนเนี่ยเสียดีกับบ่ลีเฮียล่ะเอ็ดลูกมีตีลูกจูซาเป็นจูซาญาโตเลเวกูสิได้เนี่ยตู้กูกูนายบุพาเลยเอ็มดังเขยมาเลยถ้ากูยีเวบีรอมีสวาพยากะตรงนี้ก็หาด้านในเนมุยาเอ็มดังเขยมีท่าโตสิสุรานายบุพาเลยเอ็มดังเขยเนี่ยนะละหูโนร์สิสุราเอ็มดังมีเนี่ยคู่ก้าวหน้าลูกนี่เลยก้าวหน้าเรื่อยจ้าเรกับเวมะก้องเนเวกูเลยเวลิกเนลิกเนปี้ปี้ปี้တော့มะก้องเนสိတ်ดิผิดผิดมะลาဘူးล่ะทานะပြုရင်းเนပြီမလို့ဟာငါမို့လူနိုင်နေဟိဟူလူတွေဘယ်လူဟိအစရှိတဲ့ဖြစ်မကောင်းတဲ့စိတ်တွေဝင်းမလာဘူးล่ะညဘုရားဟုတ်တဲ့အချိန်လေးစဉ်းစားကြည့်ဘုရားဟုတ်တာလေးဘာမှမကြဘူး10မိနစ်5မိနစ်တချို့ဟုတ်လားအဲ့ဒီအချိန်ကလေးမှာတော့အဲ့ဒီအချိန်ကလေးမှာတော့ပြန်လွင်တဲ့စိတ်တွေမောဟတွေမကျေနပ်တာတွေလောဘတွေအစရှိတဲ့မကောင်းတဲ့စိတ်တွေပြောင်းလဲပြောင်းလဲသွားတာမကြုံရဘူးလားစိတ်ဓာတ်ဥပဒနာကမ္မထံစီးပြန်းကြည့်မယ်ဆိုရင်ပူတောင်သိနိုင်အခုကောင်းနေတဲ့ကြားထဲကပဲမကောင်းတာတွေဖြစ်ဖြစ်သွားတာဟုတ်လားအဲ့ဒါလိုပဲမကောင်းတာတွေဖြစ်နေတဲ့ကြားထဲကလည်းကောင်းတဲ့စိတ်ကလေးတွေကလည်းဖြစ်လာတဲ့သေးတာပဲဩငါမကောင်းရင်ငါပဲဆင်းရဲမှာပေါ့တခါတလေမကောင်းတဲ့ကြားထဲကမကောင်းတဲ့စိတ်တွေအစဉ်အဆက်ဖြစ်နေတဲ့ကြားထဲကတော်ပြီကောင်းတာလေးတော့လုံအောင်မဲလို့ဟောကောင်းတဲ့စိတ်ကဖြူခနဲ့ဖြက်ခနဲ့ဝင်းမလာဘူးလားအဆိုးမရဘူးအင်မတန်မြန်တဲ့သဘောမရှိဘူးလားရှိတယ်ဒါကြောင့်မြတ်စွာဘုရားကစိတ်ကိုခုတစ်မျိုးတော်ကြာတစ်မျိုးနော်အင်မတန်မြန်တဲ့သဘောရှိတယ်သိနိုင်တယ်နော်ဒကာကြီးများဟုတ်လားဒုံနေကဟတလဟုနောယထာကာမနိပါတိနောยถากามานิปาติโนอโลชิยาอายุนุตุจะจินยาจะจินไนจะยောက်ลิตะโบชิเวถะโตตติยะสิยะตะโบตะภาวะสิทธิ์โสดาตื่นตอดาริไม่ตื่นตอดาริไม่ยุ้ยเฉเบเนตูใจ่มิบีโซยินโนสุบเบเอริอายุนโกจะซ้าณีโรดาเบเบกะมะซูมะเลเมียนยะดาติยะดามะหุลิโรชะเตตะโบจอกเตตะโบกะเลอะปิวะมะชิบุลิหุล่ะ
กูด้วยนี่ได้ยี่กูจำสีนี่ได้ยี่กูใส่จีเจ้าสันนี่ได้นี่ยากูแต่บ้านเราดูดีตีตัวไม่สวยเปล่ามีอันเสียเสียก็ไม่เลยเด็กอาจีถึงมาอีเมียเต้นดอดารีมาเต้นดอดารีมาอยู่เฉยเบเน่ซีไม่ซีก็ไม่ซีเบยันเบราตุจ้าจีนยาอายุงูจ้าเรตบ่อซีเลยสิ่งเด็ดดีอย่างตบ่อตบ่าวะฮู้ล่ะสิ่งสุดาตบ่อตบ่าวะรีอันยาจีซีเลยชุดอันมิวมิวมีเนซ่าอันมิวมิวซีเลยทีนี้อามารอมีสวาพยากะโตมิวเบียวถ่านเลยฮู้ล่ะมันมีดีล่ะสิ่งสุดานายบูเอเมดันคดีกูก้าก้าวหนีไม่มาลุตูก้าบ้าก้าวเนี่ยนี่อากูบีบีตัวเด็ดดีฮู้ล่ะสิ่งสุดาเอเมดันมีเนตบ่อซีเลยสิ่งสุดาตูจ้าจีเนี่ยนี่อากูจ้าเด็ดเด็ดตบ่อซีเลยสิ่งก็ไม่ใช่บุพยามราบเสด็จทั้งหมดเอริลูมิวมิมิโกจีเจดุขะปิดเด็ดเด็ดที่สิ่งกูสิ่งใดใดสิ่งกูทำให้ทุกยินจีเลยมาอ้อมสุมาในยินดีตาดูกองลาบีเอริสิ่งกูมิมิลูจับเชื่ออ้อมยินจีอ้อมเลยมาอ้อมเต็มวยอ้อมนุ่งยาอ้อมอับยิ่งแก่อ้อมสุมาในไม่ส่วนยังไม่ได้กองมาเลยมาสู้มาในมือส่วนเนาะมาเกาหมูบ่เข้าละสิ่งกูมาสู้มาบูส่วนยังกายกันวิจิกันมโนกันนี่ก็พิชเชนัยพิชบีโร่น้องนายาเดียมูรีลูชเชนัยลูพิโอชเชนัยพิโอบีโร่พิสุบมาเลเวปูบูลาลองเส้นเย่เย่ตันเดียมาเลเวปูบูลาลองเส้นเย่เย่เนียบีโร่มาเกาหนารีเนี่ยนิโก้ชาวยาเด็ดดีเข้าละถ้าจำสิ่งกูยังจีเลี้ยมาจีดุชีอ๋อสู้มาในยันดีก้าวหนีนะดันดันสู้มาได้เพียงจริงจริงลีมาต่อเสียดันเสียดีทุกข์ว่าลุนันในวันต้องดันต่อเช่นนั้นทุกข์ก็สามจริงจริงปีนายมาไปอีเอ็ดลูมิมิรู้ก็ดีเนี่ยอุศิบีโร่ยศว่าพยายามสู้มาได้ก็ดันบูทาบีโร่ที่สิ่งกูที่ต้นาร้อนเนี่ยอันนี้สู้มาไม่สู้ลุชีเอ็ดลีมาจริงจริงเลยเสียมิมิลูหลานต้องดันเลยเช่นนั้นทุกข์มิวมิวกูเป็นในส่วนตัวตัดดีสิลาเลยแต่ช้าเบียร์ยาดีก็มาฉันน่าดูข้ากูเบียร์ทำเหรอจีดุยสิเดสิกาฉันน่าดูข้ากูเบียร์เตเรบิวายน์เอริไดเมนโอสูมาเดบเชนเลียมาเจนจีโรสิดีฉันน่าดูข้ากูเบียร์คุลกิสิวารีเนปิจูเนปุกุรีทัดดันจาเรปุกุรีปัญญาอีวันไซยาลุมุอีวันไซยาลกิลุบิวานโอพอว่ามาทัดดันจาเรปุกุรีตรุ่ยเสกุตรุ่นนายเนอองสมานนายลุตรุ่ยอดีเนียกุยาวตัวละแต่อดูจะเบียวเปล่าละฮู้ละสิ่งเอลูกุมาไล่เพเนสิ่งกุมีมีลูดลูปงด้วยนายลุเนาะเขาเนี่ยยีดุยดีกันพี่วีเนี่ยเดลาร์โรตรุ่ยลูเจน่าลูกิลูไม่ยาวุละสิ่งกุเชนต์เคนลูโอชูนายเนปุกุริฮะทัดดังกุยาวด่าไปแต่มาชูดาวเดียบไปกาจีเมชวยเลยดีได้ไหมสิ่งกูไหนเนี่ยปุกุเรียกานาบิวไหนเนี่ยดิลาสาวดีไหนเนี่ยภาวนาบวามยานไหนเนี่ยตุระกองพี่อ๋องเล่าไหนเนี่ยตุระกองพี่อ๋องเล่าไหนลูเลยเว้ยตุระกองพี่เชี่ยเชี่ยน่าดูข้ากูตุระขันซ่ายาเลยสิ่งกูอุ้งชูไหนเนี่ยปุกุเรียเชี่ยน่าดูข้ามิวมิวยาเลยสิ่งเย่จีจวนพี่จ้าเรียปุกุเรียสิ่งกูมันไหนเนี่ยปุกุเรียตันี้อาพี่สิ่งใครน่าเล่าอย่างเรียปุกุเรียจ้าโรลกีโลจีเมื่อส่วนเลยเอาดันจ้าเอาดันจ้าพี่ยาเนาะเราก็ได้รู้จีเมื่อส่วนปูดองอันนั้นวิ่งตัวเลยเฮ้ยล่ะถ้าจะอุจินโลกากูจะมีน้ำยูคุยเมื่อส่วนเซมบีนี่จ้าเรปุกุรีโลกีโลโลกูได้รู้เซมบีนี่จ้าเรปุกุรีสิ่งกูยินจีเลยมาอ๋องสมาในเนปุกุรีเซมบีรับไปเฮ้ยล่ะเซมบีบุเฮซาดายายาเซมบีบุเฮสิ่งกูมันในเนปุกุรีเซมบีรับไปเนาะถ้าจะมีสวาพยากรที่มาเราปุ่มเล่นเล่นจอดได้สิ่งกูยินจีเลี้ยมาอ๋องสมานในเมื่อส่วนฉันน่ะทุกข์มิวมิวกูเอริสิกาพาเลยปีว่าลิเม่ปีก็ไม่ปีไหนมูเมียก็ไม่ปีไหนมูเดชาบจูก็ไม่ปีไหนมูมิมิเยจีด้วยสิ่งเดียสิกาเวมิมิกูฉันน่ะทุกข์ปีลิเม่ดีดีนาลีนี่ดารามีสิบุลาสิ่งเดียสิ่งเดียวตัวว่าว่าต้องเจ็บเยอะท่าเรนน้อไม่มีเนาะสิ่งสุดาในเนื้อหมูขัดดีสิ่งสุดาอิมดัมมีเนื้อสิ่งสุดาเป็นยังไงบ้างจ้าจีเนียกูจ้าเด็ดดี
เอริสิกุสมะนัยยังฉันตาทุกข์อมิวมิวเอริสิกะส่งจิ้นปิโรไปวาลิเมเอ็มดังก้าวเนี่ยลี้ยวเฉ็ดคู่กูยาดลูมิวลูอัตลูขันซานนัยยามะเนาะเดกาจีดกมายิมะเอริเดตนากูอุจินุเมสวาพะยาบิสุกูอาจองปิ้วปิโรฮอจาโรมุเกดาแลซอรออุจินุโกตละไตมาโกตละเมญีอุชุเดไตปีมาတိုင်းပြည်ရဲ့အစွန်နာတောင်ချီမှာရွာကြီးတရွာရှိအဲ့ဒီရွာကြီးကိုအုပ်ချုပ်တဲ့ရွာတကြီးကမာတိကသူ့ရဲ့အမေကြတော့မာတိကမာတာလို့ဒီလိုခေါ်တယ်ဒီပိသက်ကြီးတိပိသားဇလံတပုတ်ဖြစ်လို့ဦးဇင်းတို့ကအကြံမြင်လေးပဲပြောမယ်နော်အသေးစိတ်မပြောပါဘူးဟုတ်လားတိပိသားကြီးကိုတန်းစီပြီးတော့ပြောနေရင်ပြင်းတဲ့စိတ်တွေဝင်ပြီးတော့စိတ်ဝင်စားမှုနည်းတတ်တဲ့သဘောရှိတယ်ဟုတ်လားဒါပေမဲ့လိမ့်ပတ်လဲအောင်အကြောင်းအရာလေးတွေနည်းနည်းစုံအောင်တော့ပြောမှလည်းပဲအသေးပဲကရှိမှာကိုဟုတ်လားအေးအဲ့ဒီရွာကိုတနေ့တော့မြတ်စွာဘုရားစီကနေကမ္မထံတရားတောင်းပြီးတော့တရားနှလုံးကိုကျင့်သုံးမယ်ဆိုပြီးတော့အဟံတော်အပါ60အဲ့ဒီရွာကိုကြွလာအဲ့ဒါဒကမကြီးကရှင်ဘုရားတို့ဘယ်ဆက်ပြီးတော့ကြွတရားရှိတော့အာဦးဇင်းတို့တော့ချမ်းသာတဲ့နေရာကိုလိုက်ရှာနေတာပဲအရှင်ပြင်းရင်အရှင်ပြင်းတဲ့နေရာသတင်းသုံးမှာဒီလိုဆိုရင်ဒီတောင်ချီရင်မှာပဲတရင်သုံးမှာဘုရားဘုရားတပည့်တော်တန်ဃာပါ60နေဖို့ကြောင်းသေးသေးလေး60ဆောက်လုပ်ပြီးတော့လှူဒန်းမယ်ဘုရားစွမ်းကံလည်းပဲမပူပါနဲ့ဘုရားဒကာကြီးတို့ဝိသုဒ္ဓိအသင်ကဒကာကြီးများလို့ပေါ့ဟုတ်လားစွမ်းကွမ်းကိုလည်းပဲအာယုံဆိုင်မယ်ပေါ့အဲ့ဒါနဲ့ယဟန်တော်ပါ60အဲ့ဒီရွာကိုအမိပြုတ်ပြီးတော့တရင်သုံးဆိုကြပါစုအဲ့ဒါဝါတွင်ကွာလာရောက်တဲ့အခါကျတော့ယဟန်တော်အရှင်မြတ်ဒီအဲ့ဒီဒကမာကြီးကိုအမိပြုတ်ပြီးတော့အဲ့ဒီမှာသတင်းသုံးရင်းနဲ့ဂတိကဝတ်ထားကြတယ်ငါတို့တဲ့စားတရားမရှိလို့ယဟန်ပြုတ်လာတာမဟုတ်ဘူးတဲ့တန်တရားဝတ်ကလွတ်အောင်ဆိုတဲ့မြင့်မြတ်တဲ့ရည်ရွယ်ချက်နဲ့ယဟန်ပြုတ်လာတာဒီတော့ဘယ်သောခါကာလမှအကြောင်းကိစ္စမရှိဘဲနဲ့နှစ်ပါးအတူတူစကားမပြောချင်တနည်းအားဖြင့်မှပြင်းပြင်းထန်ထန်အားထုတ်ကြတယ်တို့အတွက်အပေတကားတွေဟာဟင်းလင်းပွင့်နေတယ်မြတ်စွာဘုရားဆိုတာအနှစ်မရှိတဲ့အရာနဲ့ကျင့်တတ်စီဖို့လွယ်ကူတဲ့ပုဂ္ဂိုလ်မဟုတ်ဘူးအဲ့ဒါလိုတိုင်ပင်ပြီးတော့ကျမ်းမာရေးမကောင်းတဲ့အကြောင်းတွေပါတွေရှိမှဟောဒီကြောက်စီကြီးကိုထိုးပြီးတော့စုယုံကြမယ်အကြောင်းမရှိရင်နှစ်ပါးမတွေ့ကြည်ဆိုပြီးတော့နော်စွန်းစားတဲ့အချိန်ကလွဲလို့ညအတူတူဘုရားဝတ်တက်တဲ့အချိန်ကလွဲလို့ကျန်တဲ့အချိန်မှာအသီးသီးကိုနေရာလေးတွေမှာတရားနှလုံးကျင့်သုံးပြီးတော့နေတာတနေ့တော့ဒကမာကြီးကအကြောင်းကိုရောက်လာတယ်။ယဟန်တော်ဒီတပါးမှမတွေ့ဘူး။ဘယ်တွေ့မှလဲအသီးသီးသစ်ပင်လေးအောက်မှာသတင်းသုံးပြီးတော့တရားကျင့်နေကြတာ။ဘယ်ကြွတော်မူကြတုံးဆိုတော့အမှုလုပ်တွေကအရှင်မဟောဒီကြောက်စီကိုထိုးလိုက်မှယဟန်တော်အလုံးကိုအတူတကွာဖူးရလိမ့်မယ်။အဲ့ဒါနဲ့ကြောက်စီကြီးထိုးလိုက်တော့တန်ဃာတော်အရှင်မြတ်တွေကအသီးသီးကြွလာတဲ့နေရာကနေအဲ့ဒီနေရာစုရက်နေရာကိုရောက်လာကြ။အဲ့ဒီတော့ဒကမာကြီးကမေးတယ်တဲ့။ရှင်ဘုရားတို့ဘုရားတပားစီသတင်းသုံးနေတာဆိုတော့ယံဒီဘာတွေများဖြစ်တာလားဘုရားဟာဒကမကြီးယံမဖြစ်ပါဘူးဒါပြင်ဘာလုပ်နေကြတော့ကျုပ်တို့တရားနှလုံးကျင့်သုံးနေကြတယ်အဲ့ဒီကြမှာဒကမကြီးကလည်းစပြီးတော့ကြားဘူးတဲ့တရားနှလုံးကျင့်သုံးနေဆိုတာအရှင်ဘုရားတို့ရဲ့တရားနှလုံးကျင့်သုံးခြင်းဆိုတဲ့အမှုကိုတပည့်တော်မတို့လို့မိမတွေကိုလုပ်လို့မရဘူးလားဘုရားဟာရတာပေါ့ဒကမကြီးအဲ့ဒါလို့ဆိုရင်အဲ့ဒီနီးနာလေးကိုဘုရားပြည်တော်ကိုပေးပါဦးအဲ့ဒီမှာယဟန်တော်တွေကသူတို့တရားကျင့်တဲ့နီးကိုဒကမကြီးကိုပေးတာကေတာလောမနာခဒန္တတစော32ကုဋ္ဌံတဒီခန္ဓာကိုယ်မှာဆံမဲမွေးခြင်းအစရှိတဲ့ဆက်စုပ်ဖွယ်သောအရာတွေသာရှိနေတယ်လို့ပဂရိမျက်စိနဲ့မြင်လို့ရတဲ့ဒီခန္ဓာကိုယ်ရဲ့ဆက်စုပ်ဖွယ်အစုအဝေးကိုမျက်စိကလေးအသာမှိတ်ပြီးတော့ညံနဲ့မြင်အောင်ကြည့်တာဘာမှခရင်တာမဟုတ်ဘူးနော်တခါကြီးတို့မကြီးများအဲ့ဒီလိုကြည့်လို့ရှိရင်ဘယ်လိုစိတ်ဓာတ်ရဲ့အည်သွေးတွေတက်လာတယ်လဲဆိုတာကိုယ်တိုင်သိနိုင်တယ်အဲ့ဒီ32ကုဋ္ဌာသကာယကတာတတိကမ္မထံကိုပေးတာပြီးတော့ဒီခန္ဓာကိုယ်ကြီးဟာဖြစ်ခြင်းသဘောရှိတယ်ချုပ်ခြင်းသဘောရှိတယ်လို့အဖန်မှာနှလုံးသွင်းပါလေရိုးရိုးလေးနော်တရားက32ကုဋ္ဌာသကိုမြင်အောင်ကြည့်ခိုင်းတယ်ပြီးရင်ဖြစ်တဲ့သဘောချုပ်တဲ့သဘောကိုမြင်အောင်ကြည့်ခိုင်းတယ်အဲ့ဒီလိုပြောတော့ဒကမကြီးကအဲ့ဒီကမ္မထာနီးကိုအသေးစိတ်သင်ပြီးတော့
เองจ้ารออาทุดีตัวกับยศีเล็บยี่สิบเนี่ยปกุอัลลูเล็บไม่ชอบเด็กปกุสุดอตากาเลยตัวจีกูเปล่าเอานี่เด็กมาจีก้าเย็บไปอัดเวมาต้องแม่ต้องผู้ชายเลยดิน้องเด็กมาจีมีอะไรรู้เด็กมาจีก้าต้องแม่ต้องผู้ชายเลยน่ากันตีรออยู่อยู่น่ากันโมผู้ซังเบี้ยเนี่ยเด็กว่าพี่ดอน่ากันแต่กูเนี่ยแต่กูว่าพี่เด็กเตียดูบ่เนาะเอ้ากูย่าเราเด็กมาจีก้าย่าหนูเด็กกูจิตุเดินไล่ด่างาด่าเราเรียกงาเอ็มเดนเชนอะไรลูกดูราศีเจงกูย่าเร่ชูบีร์เอานี่งากูเต็มบีร์มูจ่าเร่ดีย่าหนูเด็กก้าเปล่ามีเชนอะไรรู้ลูกลำบีร์เองงานี่เป็นยังเนี่ยจีอ๋อเสียก่อนเนี่ยย่าหนูเด็กดบามาเตียดูไม่ยากที่บุไปได้เต็มไปเลยลูกอ่ะไม่อยากได้บุเด็กมาจีก็อยากไปเนบีอะไรตัวเด็กมาจีก็เส้นตาเลยบาลีมีอะจังอัฐอบบันลูนีลูงาตาโรดีเตียรูไม่อยากได้เลยอะไรลูเส้นตาไรโดอาหารไม่ปีชงลูอาหารตับบ่ายไม่เหมียลูเตียรูไม่อยากได้ส่งเราเด้งอ่ะเด็กอาจีก็มาอิมยาวันตาเสียฮู้ละบาเมี่ยลูเตียรูเมียได้เลยรู้อาหารตับบายะเนาะตาลีกูซาเจนีชูลีซาเจนเนาะชิงลียาเลยสิเดงก็ไม่ชอบโหล่ะเอ็งอะไรก็มาจีก็เองอะไรก็หูเนี่ยจีบีโร่เปย์ยังหนอกาโร่บาลีกูพงบีต้องส่งยาเย็นเนาะเมียดามาเวลูตีเด็ดด้วยจังยังหนอบาเช่าเสียด้วยมิวบองมีอาสวากูพันดีบีโร่เบย์ฮังก์บาลีพุ่งไปบ้านลูกดีจ้าตัวก็เกิดเอริมาเจ้าหนูชาวจีดูดีเต้นเต้นเลี้ยวบัดเดตุรุเนกายนีเดฮาระกูจ้าเรอตัวเจ้าเอริวาดเวนวามจุกเหมาเจ้าหน้าดีดีพิษเส้นนาเดียโนปุกลาตาบายามะมียาลูเตียรูเมียรามะฮู้อาวาตาตาบายามะมียาลูเตียรูเมียรามะฮู้บาเมียลูเมียนี่ได้รู้อาหารารีขณะกูหาอาหารหาที่บีดอที่กาจารีเนียกาชิมินีบูละชินีดีเฮียละเอ็นอันเนี่ยฮันเอาชิมยาดีกาทูเดียรู้ยาได้ก็มาจีจีจูถ้าก็มาจีสีมาพันธีบีลูจีจูจะเดินเนี่ยว่าจุดอมยาสวาพยากรตัวบีดอพูมโยยาสวาพยากรเป็นได้รู้เช่นได้รู้เช่นได้เกจายละมาลาวาพยาดีบีดอรู้ฉันน่าเกจ้าบาเยพยาทูเด็บเชมาดีกามาดาเด็กมาจีเด็กวีโรโรเนตินเดนเลียบบะเมอาหารากูเบกันลูดันเนตัวจังพยาดวีโรโรเตียรูเตียมียมยันสันนายาบาเรพยาเด็กมาจีเยกงเจซูฮาเอริยันโนเช่าจีดูเยเช่าเดมมูจังอุจันดมยัสวาพยาเยตาตนามาเอ็มดันนเมจีราบ่เฮาล่ะเอ็ดลูอุจโนยานโนเชมยาดีเยลโลกามาถึงมาอี้เยกงดเริงกาเอ็ดลูนเมจีโรยานโนลีดบากาเอ็ดลูสุยงาเลเวตันเดียวกาลูอังยูเนนียามาทีถึงมาอี้กูมีพิวบีโรยูยานโนก้ามาเวสุบีโรทวีดิงังลีกายบีโรเอ็ดีถึงมาจีสีเดจวากูจวนตัวละอินยัตตาเบคุนั่นไม่เหมือนที่ชาวบุปผาเนาะเอ้ยเอานี่เอริยันโอริกาเอริจังยาวโดยันโอริเดเรมต้องน่าจารอไม่ดีวารีชูนีโรเอ้ยเด็กมาจีกาตุลวันเยสิกุตีเรลุงอาชาบุรีเอริโดดีจังกูดมีสิเลเมลุมีลายยังก้ามาบีสินดาโรเด็กมาจีกาเองานี่ตีงาดาโรมีโอนีเรเด็กอาเดียกูดมีสิเนสโลไลดีเดี๋ยวสิเลบียันนี่ยาวเด็กข้าจะเราอพยพอีลีลายเนาะก้าวมาเวโออพยพอีบูเรลูยาวละแต่กมาจีก็เองอดีนี่ละกูมันเด็กเห็นเลี้ยนเนี่ยข้าจะเราเห็นเลี้ยนลัดดุกลีเนี่ยยากุลีเนี่ยลาบูเนาะก้าวมาเวลาบูลาเวนี่เลยยาวดอที่เราทุจริตแต่กมาจีส่วนเห็นอภิสุเนี่ยกูเรียนลายเนาะก้าวมาเวลูเส้นอะไรดิเอ้าแต่กมาจีก็ยาวละเรื่องเช่นยันนี่เนี่ย
เอริโรยะฮันโนกะสวนเลพุงเปบีบีโซโรตะกะมาจีขะมยาลีตุมยาเสกโกติดะล่ะโลเมยดาเมยโรอะศีมยาบาปิโลโดงพะยะฮาขะมยาจุ๊กต้องตะไดนโดอะยาเรโกขะมยาปี้อ๋องผี่เนดาขะมยาตุมยาเสกติล่ะเตอะศีมพะยาตุมยาเสกติเดลูรียะฮันโนรีโลกะมาอะมยาจีชีเดพะยะยะฮันโนรีเมยดาหมอบูตะกะมาจีโกเมยดาอะศีมพะยาตุระวาสิทธิ์ตีเดปุกูไรหาดีโลลุบเบเดตบอชิบาเดพะยะเตเรไม่เปียวบุเนาะเอริโดยะฮันโดกะฮาตอรอจ้าวเสียก้าวนาเบ้เตตุระวาสิทธิ์โกตีเดปุกูเยชิมาเนยะดาตุเนโบตอรอจ้าวตั๋วเลยปุถุชนโซดาไม่หุดาเลยจำมาเบ้หุดาเลยจำมาเบ้หุล่ะไม่ตื่นดอราริเมียงาต้วยเยหนีโลชิยခိုးတော့ခိုးတယ်နဲ့တကွာမိတဲ့တခိုးတယောက်ရဲ့ခံစားမှုမျိုးမဖြစ်ဘူးတော်တော်ကြောက်သွားတယ်သူဟုတ်လားအဲ့ဒါနဲ့ဒကမာကြီးကြောက်ပြန်တော့မယ်တဲ့ဟာရှင်ဖေးကမနေ့ကမှရောက်တယ်ဘယ်နှကြောင့်ပြန်မလို့မနေရဲဘူးတဲ့ဒကမာကြီးရှေ့မှာဘလူတားလို့မှမရဘူးအဲ့ဒီယဟန်တော်ကြောင်းပြန်ကြွသွားတယ်ဟုတ်လားအဲ့ဒါနဲ့ကြောင်းတော်ရောက်တော့မြတ်စွာဘုရားကဘယ်နဲ့တုန်းဟိုဒီနေ့ကမှကမ္မထန်တရားတောင်းပြီးတော့တရားနှလုံးကျင့်သုံးလှခြင်းရဲ့ဆိုပြီးမင်းသွားတာဘာလို့ပြန်လာတော့ဒီလိုဒီလိုပဲဖေဖေပြီတော့အဲ့ဒီတက္ကမကြီးရှေ့မှာမနေရဘူးတဲ့အဲ့ဒီလိုပြောတော့မြတ်စွာဘုရားကသဗ္ဗညုတဉာဏ်နဲ့ကြည့်အဲ့ဒီတက္ကမကြီးဒီကိုပြန်သွားပြီးတော့တရားကျင့်မှဒီယဟန်လေးဟာတရားထူရမယ်ဆိုတာသိတယ်သိတော့ချက်သားတဲ့ထိမ့်ရသိမ့်ရခက်တဲ့ဒီစိတ်ကိုပဲခက်ပေမဲ့လို့ထိမ့်ရမှာပဲတဲ့မင်းမထိန်နိုင်လို့ရှိရင်ဘယ်လိုမှမင်းတရားထူရမှာမဟုတ်ဘူး။ဒါကြောင့်မင်းရဲ့စိတ်ကိုမင်းထိန်နိုင်အောင်ကြိုးစားမယ်ဆိုရင်မင်းလိုချင်တဲ့ချမ်းသာဒုက္ခတွေရမှာပေါ့ဆိုပြီးတော့သောတော်တုန်းကဥစဉ်ပေးသက်ပေါင်းသူတော်ကောင်းတို့ကိုရှင်းပြတဲ့တရားဂါထာကိုအဲ့ဒီမှာဟောတာဟုတ်လား။ဒုန်နိဂဟတလဟုနောယထာကာမနိပါတိနောစေတသာဓမ္မထောသာဓုစေတံတံတံဒုက္ခဝဟံဒုံနေကသာနှိမ်နှင်းမှုရအင်မတန်ခဲရင်ပေထသောလဟုနောဖြစ်ချင်းပြည့်ချင်းတို့ဖြင့်အလွန်မြတ်မေထသောယထာကာမနိပါတိနောကြခြင်းအားအာယုန်တို့သို့ကြရောက်လေရှိပေထသောစေတလာစိတ်ကိုဓမ္မထောရင်ကြည်လိမ်မအောင်ဆုံးမနိုင်ခြင်းသည်သာဓုကောင်းလှပေ၏တန်တန်ဆုံးမသည်ဖြင့်ရင်ကြည်လိမ်မသောစေတံစိတ်သည်ဒုက္ခဝဟလူနဲ့နိဗ္ဗာန်သုံးတန်သောချမ်းသာဒုက္ခကိုပေးနိုင်သောစွမ်းတတ္တိရှိပါ၏တကားလို့အဲ့ဒီဂါထာကိုဟောတော့ဘေးကတရားနာကြတဲ့ပေးသပောင်းသူတော်ကောင်းတွေကသောတပတ္တိမဉ္ဇဉ်အစရှိတဲ့တရားထူတရားမြတ်တွေကိုရကြတယ်ယဟန်တို့လေးကတော့တရားထူမရပါဘူးဒါပေမဲ့လို့မြတ်စွာဘုရားရဲ့အဲ့ဒီအားပေးတဲ့ညွန်ပြတဲ့အဲ့ဒီနီလန်းကိုယူပြီးတော့အဲ့ဒီယဟန်တို့လေးဟာသူနေရမှာကြောက်တဲ့အဲ့ဒီမာတိကမာတာရွာကိုပဲပြန်ကြွသွားတာဟုတ်လားအဲ့ဒီရွာရောက်တော့ဒီစိတ်ကိုပဲငါနိုင်အောင်ထိမ့်မယ်ဆိုပြီးတော့တခြားဘာအာယုံမှမထားဘဲနဲ့သူ့ရဲ့စိတ်ကိုပဲသူစောင့်ရှောက်နေအမြဲတမ်းမကောင်းတဲ့စိတ်မဝင်အောင်ဒါကိုပဲဟိုခြံတကားကိုစောင့်နေတဲ့တကားဆောင်တယောက်လို့ဒီစိတ်ကိုပဲဘာလို့နေလဲစောင့်ရှောက်နေတာအဲ့ဒီလိုစောင်းလျှောက်ရင်းစောင်းလျှောက်ရင်းနဲ့မကောင်းတာတွေတွေးမိရင်ဒကမာကြီးတိမာကိုလည်းပဲရှစ်တဲ့သဘောကြောက်တဲ့သဘောကိုမရှိဘူးလားရှိတယ်တစုံတယောက်ကဒကာရမတို့ဦးဇင်းတို့ရဲ့စိတ်ကိုသိပြီးတော့အဲ့ဒါလိုများစောင့်ပေးနေမယ်ဆိုရင်မကောင်းပေဘူးလားဟမ်ဒကမာကြီးတွေတစုံတယောက်ကစောင့်ပေးနေမယ်ဆိုရင်အကျိုးထူးနိုင်တယ်ဗျဟုတ်လားအေးဒီမှာအဲ့ဒီလိုရှက်ချင်းကြောက်ချင်းတွေဦးစီးပြီးတော့မိမိရဲ့စိတ်ကိုမိမိဆုံးမနိုင်အောင်ကြိုးစားလိုက်တာအဲ့ဒီယဟန်တော်လေးဟာ2ရက်3ရက်အတွင်းမှာပဲဇံဘိညာဉ်တရားထူးနဲ့ပြည့်စုံတဲ့ယဟန်နာဖြစ်တယ်တဲ့အဲ့ဒီလိုယဟန်နာဖြစ်တော့ကျေးဇူးကြီးလိုက်တာဒီတက္ကမကြီးဟာငါ့ဘောအင်မတန်ကျေးဇူးကြီးတာပဲလို့စဉ်းစားပြီးတော့ဘဝပေါင်းဘလောက်ငါ့ရဲ့ဘဝရဲ့အပေါ်မှာအကျိုးကျေးဇူးပြုခဲ့တယ်လေလို့အဲ့ဒါသူ့ရဲ့အဘိညာဉ်နဲ့နောက်ပြန်စဉ်းစားတယ်ဒီယဟန်တော်လေးကဟုတ်လားယဟန်တော်လေးဘာဖြစ်သွားပြီလဲ
ยานาพิจารณาไอ้ลูกยานาพิจารณาเราแต่ก็มาอีจีดูได้จีราเวลูกจีดูเด่นเนี่ยสิเนี่ยงาโก้เปล่าบ้างเปล่าเมียนจีดูเมียนผิวเกลี่ยไม่ตีบูลูกไอ้เราก็ตีจริงเลยเด็กเจียนพม่าโน้สิเยอะตัวตัวว่าวันนี้ไอ้เราเนี่ยทายบีเราตู้เย่ปุ๊บเป็นดีว่าดันดูตีเป็นเงี้ยบ่เด็กพ่อว่าบีเด็กพ่อว่าน้าบีน้าบีบีเราเส้นละละหาเช่นพ่อว่าเลยจีดูเมียราเวหาเช่นพ่อว่าเลยจีดูเมียราเวเราบอกว่าบางกูเซเนกูบอกว่าที่ตุสินซาละสินซาเรากูเซเนกูบอกว่ามีออกมาอ่ะโอเซียก่อนเนี่ยตู้เย็นนี้ไม่อยากพิเคเรเรอดีตกมาจีก็เราดีเพียงยาวจานเดียวกูเมมโมร่าเนี่ยยาวจานเนี่ยปองบีโรตู้กูอดีตตะเคเรเรเปียเรายังหันอาสูรอดอดาโรไม่ชีโรบุบอเราตู้สิทธิ์เมตั้งเวก้าใหญ่จีจามาอุนโอตันเดยาจีมาเอ็ดลูมูนไลท์เชลไลมันมูนไม่เชื่อเชลไลมิวมิวพิจารณากูฮู้ล่ะไอ้เรื่องเนี่ยทายเส้นทางบีโร่ไอ้กูได้กูบอกว่าเนี่ยตัวเย็บบีโร่ผมไปดูว่าเส้นมันดูยังบุไอ้เรากูไปดูขันซานบีโร่เนี่ยละยานาสูรกิเลสานเนี่ยขันซานเราไม่ชีโร่บุบฮู้ล่ะไอ้ลูยานาก็เจ้ามาด้วยอะไรตัวเย็บบ่เวนีวันอุตริเป็นยังเนี่ยเอ็ดลูเชื่อเนี่ยละกิเลสอะไรเนี่ยชั่วด่าสูรด่ามุฟุเนาะไอ้ตัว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 เล่าเนี่ยนะวะโหเองอ่ะเนี่ยบีโร่ถ้าเกิดมาจีกันเลยได้ได้ใช่ไหมตีเดรฟยาตีโร่แกจีจะมาอุนเนาะงามก้าวหน้าจีกูเส้นทางบีโร่ยังหันโอกาสต้องเวก้าดิยังนี่ว่าล่ะงาตาโร่ยังหันโอกาสไอ้เรื่องเนี่ยถ้าเกิดมาจีกันไอ้ที่กูจะกูบอกว่าเยโฮบาบอกว่าเตรียมยาวกันตัวเนี่ยงานเนี่ยเป็นลูเมียนปัตตะเคเลยมตีบูรุตัวอะไรไปถ้ากูเนี่ยจีจงเนี่ยบอกกูสูรอาจจะมาขังบ่ฮู้ล่ะเราดูอะไรสินซาจีล่ะสินซาจีรอไอ้รีบว่ามาเลยเว้ยตุรุเนี่ยเอาฮะเลมิยาดอกเอร่าเว้ยเราเด็กมาจีก็ไอ้รีบว่าจะเอาสินซาไล่ดอกไอ้รียานอลีเพื่อนามะปู่กูอัดด้วยเนี่ยตู้อัดเด็กกูเกเรอัดด้วยเนี่ยตู้อัดเด็กส่งเงียร์เลยตู้อัดเด็กส่งบีรออัดเด็กกูเกเรเงียร์เลยไอ้รามีนอมาเด็กมาจีก็ยานโอรีโกสิเนสลันบีโรชาวด์เนาะสิเนสลันบีโรชาวด์เช่นพยากูจะกูบอกอะไรเช่นมันนิวานเนี่ยพยาเพราะว่าเดียร์มีกูจะบีโรเส้นทางรอมูบาองพยาเอตานี่ยานโอรีก็จังหวะนี้ที่ว่าตัวดาบินเนี่ยจ้าหน้ากูจ้าได้ข้าจ้าหรอเพราะว่าเดียร์กูจะบีโรเส้นทางรอตู้ตัวเนี่ยดีที่กูมาจีฮะอันนั้นส่งเงียร์หน้ากูเมียนเนี่ยโอ้พี่มาพี่อะไรนั่นเดียสุราเอ็ดลูพิจารณาบ่ชิดกูเนาะมีเรื่องมูนี่เรื่องลูลูเล่ไม่ชิวมีเรื่องเชนี่เรื่องลูลูเล่ไม่ชิวสิ่งใดจะยังเชื่อใจด่าเว้ยสิ่งใดไม่จะบูชูยังมูนใจด่าเว้ยเฮียล่ะตั้งเวก้ายามไม่สุนเลยยามเดียก็เนาะนั่นเดียยึดคู่ลงชีเลียนล่าเด็กกาลากูมาชูท่านเนี่ยยีบวัดบ่มาอิมเดนตูร้องมาเร่ลูกเบี้ยวจ้าเร่ดีบวัดตะคุตันเดียเนี่ยสายบวัดสุดายีบวัดกะลีตะคุรู้ว่าไปบ้ามาไม่จ้าบุเนาะตาลีปวดเดลาบีรอปีตัวเหรอฮู้ล่ะเอรีเราตูร้องล่าเร่กาลาลีมากูเบ้ไปเล่ามิมิเยสิเทมาเชชิมงยินนี่มีอะไรเลยเนาะกันดีบวัดยูไม่จีเนี่ยเตี้ยดูนลีมากูจีเชเดลูจ้องเส้นทางไล่มูเนลูจ้องเส้นทางไล่ลูรีเอ็มยังอยู่ไม่สุดท้ายเนี่ยเตี่ยวเทโดปุกบอมมาดาวมาสิ่งใดจะได้ข้าศีรษะสิ่งใดไม่จะได้ข้าศีรษะฮู้ล่ะถ้าว่าเราได้แต่ข้าสมิลูเบียบยาละเอรีลูบอกว่าตอนนี้ยาจีฮัดลูพิจารณาตะกูลตั้งเวก้าเนี่ยเอรียังหนัวเอรียอมมาเวเดรนต้องบีโร่ปรินิบันสันเนี่ยที่เราตุลปรินิบันสันตัวเราตุลเย่บอกว่าเซนเซลันี่ชงยิงตัวบีเมลูแต่การมาดูอุจิโนยะปอมาชาชีไลเดอเมียกาวาเลสุระชคุณากาเตียกาทาลีเบเนาะตุรุบวารีกาโรเตียงลุยิงตัวจามีบ่ฮู้ล่ะถ้าเป็นอุจิโนะด้วยเมียจันยิดากาทีกาทาลีจันยิดเนาะดูในกาฮานาเลหุโนยะดากามานิบาติโนสิดันตาเดเมโทตาดูสิดันดันดันตุขาวะฮังปฏิสิงนิบุตองกามเนเจ้าในกะฮัตตาในเนมูยังเอมดังแค่ยังเบิดอ๋อแล้วหนอพิชิมพิชิมโนพิเอมดังยังไม่ท่าอ๋อยะทากามานิบาติโน
ลูชิยาอายุนุดูจ้าเจนังจ้ายาวลิชิวิทาโตสิดานาสิกุตมะโทเจนจิลิมาองสุมาในยินดีตาดูกองลาวิอีดันดันสุมาเดพเจนจิลิมาโตสิดานสิดีตุกาวะหันลุนันนิบันตุงดันโตฉันตาตุกาวุปิสวันในมาวิอีดกาฉันตาเจนยันสิกุลิมาองสุมายามิหูยาลังทีโร่ดกาลมารุอุจโนยะสิกุยังไงนี่สิรากะบาลีจังยังนี่ราเลยชูโร่ลูจิมเป็นมอมูชูเร่ชากะเดียรีลบะเดียรีกะสิกุยังไงสิรากะหูละเมจินเป็นมูชูเร่ตัวดะเดียรีกะสิกุยังไงสิรากะอมันเดียงกูเมติจินชูเร่ไม่เมตุวิมุโมหะรีกะสิกุยังไงสิรากะเอรีลบะตัวดะโมหะรีเวียนลายสิกะปฐมาอุสวะยังตัวเร่ตัวยายน่ากูก็ไม่ทิ้งนายบุษย์เองดูดิยาเส้นนี้เนี่ยโนบอมายายเนี่ยสิ่งเดียกงาใจนี่ว่าบีสุรากูแต่ดีพี่อะไรนี่เนี่ยยายเนี่ยสกัดรีทั่วลาเลยตัวเบาละเอร่าเราเนี่ยสิ่งไม่ดีบุยายใช้มือเดียกจีลาบีส่วนเองเล็บบ่อยาวมาลาบุละเล็บบ่อยาวลาเลยกายกรรมยาวลงจูลาละกายกรรมยาวยายลาละเฮียละถ้าอย่างยินจีจีเนี่ยส่วนเองบาจังยัยนี่ตะเลสุรากูเมียนมาเลเวยินจีบุอตั่วลั้นซาเลกผิดบ่ล่ะหม่อล่ะเนาะไอ้นี่จ้ะโลภโทสะโมหะโตติสิกกูยัยซ้ายซีเดยัสวาพะยาเยเตียเดตนานีลันเนี่ยไอ้โลภโทสะโมหะกูเนออเนยากะปาออซุ้มมาหน่ายเมสุรุษิยินสิกหาตะพี้ๆเนี่ยบาผิดล่ะเมยินจีล่ะเมนูญญะล่ะเมเนาะเอเอ็ดลูยินจีลาบีนูญะลาบีสิกขาอยีตุยศีลาบีဆိုရင်ကိုလိုခြင်းနဲ့ချမ်းသာဒုက္ခကိုဒီယင်ကြီးတဲ့စိတ်ကဘာဖြစ်မှာလဲဆောင်ကျင်းပြီးတော့ပေးမယ်ဖခင်ရဲ့သဗ္ဗညုတဉာဏ်ကိုဒီပေးသက်ကြီးယုံကြည်ကြတယ်မို့လားဖခင်ဒီအားလုံးကိုသိတယ်လို့ယုံကြည်ကြတယ်မို့လားဒီမှာအဖြေပေးထားတယ်နော်ချမ်းသာခြင်းရင်စိတ်ကိုယင်ကြီးအောင်ဆုံးမဟုတ်လားစိတ်ဟာယင်ကြီးလာပြီဆိုလို့ရှိရင်မိမိတို့မျောမှန်းမထားသောချမ်းသာဒုက္ခတို့သီးပင်လျင်လွယ်လွင့်တကူရလာနိုင်တယ်။နော်။ဒါယုံကြည်ဖို့လိုတယ်နော်တကကြီးမြ။တချို့မယုံဘူးဗျ။စိတ်ကိုထိမ့်သိမ့်နိုင်လို့စိတ်ကအည်သွေးတွေတက်လာပြီဆိုလို့ရှိရင်အမျိုးမျိုးသောချမ်းသာဒုက္ခကိုဒီစိတ်ရဲ့အစွမ်းစာလိုပြောရရင်စိတ်ရဲ့တကူနော်။စိတ်ရဲ့တကူကြောင့်အမျိုးမျိုးသောချမ်းသာတွေရနိုင်နေဆိုတာကိုတချို့မယုံဘူးဒီကိစ္စနဲ့ပတ်သက်ပြီးတော့မယုံတဲ့ပုဂ္ဂိုလ်တွေကိုယ်တိုင်မယုံသည်မဟုတ်အောင်တော့မယုံတဲ့ပုဂ္ဂိုလ်တွေနဲ့များအကင်၍တွေ့ခဲ့မယ်ဆိုလို့ရှိရင်ဒကာဒကမတို့ဘက်ကပြောစရာစကားလေးရအောင်ကိုယ်တိုင်မယုံသေးဘူးဆိုလို့ရှိရင်လည်းယုံကြည်မှုတိုးလာအောင်အကြောင်းယုတ်တိသဘောတဘာဝအင်မတန်ဆိုင်လာတဲ့ဒန္တဘူမိတုတ်တန်ဆိုတာကိုဦးဇင်းတို့ဆက်ပြီးတော့ပြောပြနော်စိတ်ကိုအည်သွေးတက်အောင်ဆုံးမလာရင်ချမ်းသာဒုက္ခအမျိုးမျိုးရနိုင်တယ်ဆိုတာနဲ့ပတ်သက်ပြီးတော့ကိုယ်တိုင်မယုံသေးဘူးဆိုရင်လည်းယုံမှုရှိလာအောင်ကိုယ်တိုင်တော့ယုံနေကိုယ်ပတ်ဝန်းကျင်မှာမယုံတဲ့လူတွေရှိနေတယ်ဆိုရင်ဘယ်လိုစကားလုံးလေးတွေသုံးပြီးတော့ပြောရမယ်ဆိုတာကိုဒကာဓမ္မတို့တရားဘဟုတုဒ္ဒရှိလာအောင်ဒန္တဘူမိတုတ်တန်တဲ့အင်မတန်လဲအားရှိစရာလဲကောင်းပါတယ်အင်မတန်လေအနှစ်သာရနဲ့ပြည့်ဝတယ်လို့ဦးဇင်းတို့ယုံကြည်တယ်ဟုတ်လားဒီတုတ်တန်ကိုဦးဇင်းတို့တရားတော်ရဲ့ဒုတိယပိုင်းအနေနဲ့စိတ်ကိုဘယ်လိုလိမ္မာယဉ်ကျေးအောင်ထိမ့်သိမ့်ရမလဲဆိုတဲ့နီလန်လေးပဲဒီတုတ်တန်ရဲ့ဏိဂုံးပိုင်းမှာမြတ်စွာဘုရားဖော်ပြထားတာလည်းပါပါတယ်ဟုတ်လားဒါကြောင့်ဒီတုတ်တန်ကိုဦးဇင်းတို့ဆက်ပြီးတော့နာယူကြည်ညိုကြရအောင်တရားအရှိကြီးဟောမယ်ဆိုတာတဏှာကြီးခွဲထက်ပို့ပြီးတော့ဟောမယ်လို့ပြောတာမဟုတ်ဘူးနော်တဏှာကြီးခွဲဆိုရင်ပြီးမှာဟုတ်လားတကားကြီးများအေးဒီတုတ်တန်ဦးဇင်းတို့ဘာကြောင့်မြတ်စွာဘုရားဟောတော်မူရတော့ဆိုတော့မြတ်စွာဘုရားဝေလူဝံအကြောင်းတော်မှာသတင်းသုံးတော့အဲ့ဒီဝေလူဝံအကြောင်းရဲ့ပတ်ဝန်းကျင်အနီးနားတဝိုက်မှာကမ္မထံကျောင်းလေးတွေစောက်ထားတာရှိအဲ့ဒီကမ္မထံကျောင်းလေးတစ်ကျောင်းရဲ့အပေါ်မှာအရှိတဝတ္တလို့အမည်ရတဲ့သာမဏေတစ်ပါးသတင်းသုံးပြီးတော့ကမ္မထံတရားကျင့်ကြံကြိုးကိုအားထုတ်နေတယ်။အဲ့ဒီအချိန်မှာဦးဇင်းတို့
เป็นมิตรธรรมเมญีเยตาตวาผิดเป็นมิตรธรรมเมงะเมนาริตาริอัญญาจิสิดากูเอริเป็นมิตรธรรมเมญีเยตาโรตวาผิดเสยะเตนะเมนาဆိုတာရှိတယ်เอริเตยะเตนะเมนาကအချင်းချင်းနေချင်းချင်းပြီးတော့သူ့အဖေဆောက်ထားတဲ့ဒီဝေလုံဝန်เจ้าတော်ကြီးတဲကိုအညောင်းပြီအညာပြီလမ်းလျှောက်ထွက်လာတာထွက်လာရင်းနဲ့ခုနတုန်းကအရှိတဝဒတာမဏိနေတဲ့เจ้าတော်နာကိုရောက်လာတာရောက်လာတော့เจ้าဘောတက်ပြီးတော့ကိုရင်ကိုရှ िख ိုးဥချကိုရင်နဲ့အလာပတန်လာပစကားပြောပြီးတော့ကိုရင်ကိုမေးခွန်းတစ်ခုမေးတယ်အရှင်ဘုရားအရှင်ဘုရားတို့ရဲ့သာသနာတော်မှာလုံလဝရိယအစွမ်းနဲ့ပြည့်စုံအောင်တကယ်ကြင့်ကြံကြိုးကုပ်အားထုတ်မယ်ဆိုလို့ရှိရင်တကယ်ချမ်းသာတဲ့ချမ်းသာမှာတရားတို့တရားမြတ်ဆိုတဲ့လူတွေမသိနိုင်မမြင်နိုင်တဲ့လူတွေသိနိုင်တဲ့တရားတဲ့အစင့်မြင့်တဲ့ဥတ္တရမနုဿဓမ္မလို့ခေါ်ရတဲ့အစင့်မြင့်တဲ့တရားတွေကိုရနိုင်တယ်ဆိုတာအဲ့ဒါဟုတ်လားတဲ့အတူချုပ်ပြန်ပြောမယ်ဗျာကျင့်ကြံကြိုးကုပ်အားထုတ်မယ်ဆိုလို့ရှိရင်သိပြီးတော့မုံမြတ်တဲ့တရားဓုတွေရနိုင်တယ်ဆိုတာဟုတ်လားတဲ့ဒီတော့ကိုရင်ကဟုတ်တယ်တကားကြီးဟုတ်တယ်ဆိုလို့ရှိရင်အရှင်ဖေဟာတပည့်တော်ကိုအဲ့ဒီကျင့်ကြံပုံကျင့်ကြံနီးအဲ့ဒီနီလန်လေးကိုတပည့်တော်ကိုဟောစမ်းမအောင်ဗျာတဲ့တရားဟောခိုင်းတာဗျဟောခိုင်းတော့ကိုရင်ကအင်းမင်းသားကြည်ရတာကတမျိုးပဲအဲ့ဒီတော့သူ့ကိုဂတိတောင်းတာကိုရင်ကမင်းသားတဲ့ငါကပြောလို့သင်ကနားမလည်ဘူးဆိုရင်ငါပင်မန်းတာပဲရှိမယ်ဒါကြောင့်ငါမပြောချင်ဘူးတဲ့ကိုရင်ကလည်းပဲခတ်ထန်နမဲနော်ငါပြောလို့မင်းမနားမလည်ဘူးဆိုရင်ငါပင်မန်းတာပဲရှိမယ်ဒါကြောင့်ငါမပြောချင်ဘူးတဲ့ရှင်ဖေဟာပြောပါဗျာတပည့်တော်နားလေတန်ကောင်းပါရဲ့အဲ့ဒီတော့မှကိုရင်ကအဲ့ဒီလိုဆိုရင်ငါပြောမယ်ဒါပေမဲ့ဂတိပေးရမယ်ငါပြောတာကိုဘာမှအတွတ်မတက်နဲ့ပြန်လဲမမေးနဲ့ပြီးတော့ဒါမဖြစ်နိုင်မှုတွေဖြစ်နိုင်နေတွေဘာမှမပြောနဲ့အဲ့ဒါကိုအသာလက်ခံပြီးတော့နားထောင်မယ်ညင်ညင်လေးနားထောင်မယ်ဆိုရင်ငါပြောမယ်တဲ့ဒကမကြီးတွေအဲ့ဒီဂတိကဖို့ကြီးတောင်းတာဗျာနော်ပြန်ပြီးတော့စောရကတက်ခွင့်မရှိဘူးတဲ့သိလားအေးဒါကလည်းပဲသိပ်ပြီးတော့ကောင်းတာတော့မဟုတ်ပါဘူးဒါပဲမင်းသားကအဲ့လိုပြောမှရမယ်လူမှုလို့အဲ့လိုပြောတာနဲ့ဒူပါရဲ့အဲ့ဒါနဲ့ကိုရင်ကအဲ့လိုပြောတော့မင်းသားကကိုင်းအရှင်ဖရာတပည့်တော်ဘာမှအတွတ်မတက်ပါဘူးဗျာဟောပါအဲ့ဒါနဲ့ကိုရင်ကတရားကိုနားလေသလိုဟောတာပေါ့တရားကိုဘလို့ကျင့်ရင်တကယ်စိတ်ရဲ့ချမ်းသာမှုတွေဘလို့ရနိုင်တယ်တကိုယ်တွေနဲ့ဘလို့ပြည့်စုံနိုင်တယ်စီတန်းပြီးတော့ပြောတာပြောလဲပြောပြီးရောကိုရင်ကအကင်ဒါပဲတရားကတော့ဟောပြီအဲ့တော့မင်းသားကဘာပြောလို့ဆိုတော့အရှင်ဖရာအရှင်ဖရာပြောတာဒီတခုမှမဖြစ်နိုင်ဘူးတဲ့ဘေးသက်ရင်စောတော်တုန်းကအတွမတက်ဘူးပြောသမျှလက်ခံပါမယ်လို့ဂရီပေးထားတာနော်အခုအရှင်ဖရာပြောတာဒီတခုမှမဖြစ်နိုင်ဘူးအဲ့ဒါအကြောင်းမဟုတ်ဘူးတဲ့အဲ့ဒီလိုပြောတော့ကိုရင်ကအံ့ဩတယ်ဂရီတွေပေးတော့ကပေးထားပြီးတော့အဲ့ဒီလိုပြောပြီးတော့ပြန်ပြောမယ်လို့တော့မင်းသားကပြုတ်ဆိုထပြီးတော့ပြန်သွားတာဘာမှကိုမပြောလိုက်ရဘူးအဲ့ဒါမကြည်မနဲ့နဲ့ကိုရင်ကဒီတိုင်းငုတ်တုတ်ချမ်းနေရတာအဲ့ဒီလိုမင်းသားနဲ့အချမ်းအနေပြန်သွားတော့အဲ့ဒီကိုရင်ကရသွာဖရာစီကိုကြွသွားရသွာဖရာစီရောက်တော့ယူသေးစွာရှိခိုးဥချပြီးတော့ရသွာဖရာကိုလျှောက်တယ်အရှင်ဖရာဇေယသေနာရောက်လာပြီးတော့တပည့်တော်ကိုဒီလိုပြောလို့တပည့်တော်ကတရားဟောတာအဲ့ဒါတရားကိုကြင့်ရင်ချမ်းသာတယ်ဆိုတာအရာမဟုတ်ဘူးအကြောင်းမဟုတ်ဘူးလို့ပြောသွားတယ်ဖရာစိတ်ကိုအစွမ်းတတ္တိရှိအောင်လုပ်ဖို့ဆိုတာမဖြစ်နိုင်တဲ့ကိစ္စလို့ပြောသွားတယ်ဖရာမယုံဘူးလို့ပြောတာပေါ့နော်အဲ့ဒီလိုမြတ်စွာဘုရားကိုရှောက်တော့မြတ်စွာဘုရားရဲ့နှုတ်တော်ကတရားဓမ္မတို့ဥစဉ်တို့အတွက်တန်ဖိုးမဖြတ်နိုင်တဲ့အဆုံးအမဩဝါဒတွေအဲ့ဒီမှာရလာတယ်အဲ့ဒီမင်းသားကိုတောင်ကျေးဇူးတင်ရမလို့ဖြစ်နေတယ်ဟုတ်လားအဲ့ဒါနဲ့မြတ်စွာဘုရားကဘာအမိန့်ရှိတုံးဆိုတော့စိတဝတ္တာတဲ့ငါပြောပြဇေယသေနလိုကာမဂုဏ်တော်ထဲမှာကာမကိုတန်ဖိုးထားပြီးတော့ကာမနဲ့ပဲနေကာမနဲ့ပဲပျော်အဲ့ဒီကာမကိုပဲရှာမိပြီးတော့ကာမဝိတက်တွေထိုးကျင့်ခံနေရတဲ့ပုဂ္ဂိုလ်မျိုးဟာလွမြောက်ခြင်းကြောင့်ဖြစ်ပေါ်လာတဲ့နိခမကြောင့်ဖြစ်ပေါ်လာတဲ့သိသင့်သိတတ်တဲ့တရားမြင်သင့်မြင်တတ်တဲ့တရားကိုသိနိုင်စရာအကြောင်းမရှိမြင်နိုင်စရာအကြောင်းမရှိဘူးတဲ့
กามาโดเรมากามาเนี่ยเชิงกุมบีกามากูเวตัมโบทาบีโรกามากูเวชาเนเรดีเมนาลูปกุตัวนิคมาเดียเพียงตีเด่นตีได้ยาวเด่นยาวเท่เด็ดเดียกูตีบุยันยาวผู้ยันเจ้าไม่ชิบูเช่นนั้นเราได้กันยิ่งยาสูรุรากาดีเดียดีสุราเอริเจนสุริกูควาบีโรลิเจนจูกุอัตุมาดีเดียดีสุราคำมันไหนเนี่ยจะบอกน้าเลยไหนเนี่ยจะบอกสิถ้ากูพูดละไอ้ที่มันมีสวาพยากะอุบมาเนี่ยเชื่อเบียร์เนี่ยคุณลุงเอเมดังก้าวเนี่ยนับเด็กอุบมาบาเบียร์ตรงสุดละสีดาวด่าเลยฮอริโลกาจีมาสมมาถ้าลูเอเมดังเช่นจีลีมาเลยเซนลีมาเมียนลีมาโนลีมาเลยสุดละสีเด็ดเอริเซนเลยมาเมียนเลยมาเรลูกพี่อาจจะลืมอยู่ตัวเรามาลูเนี่ยดาวต์ข้ามามาจุยบุลาอ๋อยังใช่เนี่ยเด็กเซนยังนี่เมียนยังนี่น้อยยังนี่ลูกไหนบ้ามาลาเด็กไปตัวเป็นยันเนี่ยพี่จีโน่เซนเลยมาเมียนเลยมาเรลูกพี่อาจจะมุกเอชามิวกูเซนยังเมียนยังนี่ลูกไหนบ้ามาลาเด็กลูกไหนบ้ามาลาคุชักการีวารีเดียมาเซนเลยมายี่ดีเมียนเลยมายี่ดีอ๋อเสียก่อนเนี่ยพี่ก็ได้เนี่ยลูเรืออ๋อละอ๋อลูกพี่อะไรมีอะไรไม่มีมุกุล่ะเอ็ดลูมีพี่ก็มีเรื่องตัวเรามีเรื่องเส้นยันนี่มีอะไรนี่ลูกไหนมาบ้างล่ะฮะเส้นยันดูดูมีเงินดูดูบ้าจังไม่ลูกไหนน่าเลยสมมาถ้าอะไรสมมาไม่ถ้าอะไรถ้ากว่าตัวละเฮ้ยล่ะที่มาลูเรื่องก็ถ้าสมมาถ้าเรื่องจริงจริงอ๋อเลยมาอ๋อต้นเดือนถ้าเรื่องตู้กูลิจิถ้าเรื่องเอริโรมีอะไรลูกเด็บบีบอยี่ดูยังดูไหนมาบ้างล่ะมาดูไหนมูเอริมามีอะไรสวาพยากะนับเด็กอุบมาอัตลูเบบีโรเอริลูเบเดกามาโดเรมากามากูดัมบูทากามากูเวมียนูบีโรกามาวิดเดดทูเจนคัมบีโรกามากูเวชาพุยนีเดจียาเดน่าลูปกูมิวฮานิคมาเดียพิจิตเดนติดได้ยาวเดนยาวไทยเดียกูดีไหนเสียยาวไหนเสียอาจารย์ไม่ชิบูสิ่งที่เลี้ยงมาตัวนี้น้อยเด็กอาจิมยากามาโดเรมานี่เด็กดูดูเดียกูดีไหนเสียอาจารย์ไม่ชิบูโลดีรูปย้อนหลังอยู่มาหูหูละกูก็เชื่ออยู่บีโรพยายามอดเมย์มีชวนพยายามกูโนรีกูป้าเมย์มีดามปูเมย์ตัดดิบแทนนีลันเซียวิบัตินาบาวนารีจินจันจูกูอาทูนีเมย์เอรีเชื่อมากามาโดเรมานีเรลูบิโอลูยามะล่ะไม่ใช่บุเอริจิงเลียสิฮะมันตั้งเชื่อมูล่ะสิฮะเอริจิงมาจริงจีลิงมาบิโรมันเนบูล่ะเอรามิโอลีเรมียาจีพี่องจูซาจูซาตัวเมชูยินตีเด่นตีได้ยาวเด่นยาวไทยเด็ดเดียกูตีเสียยาวเสียจะไม่ใช่บุล่ะใช่ดิถ้าจะดีตนากูดีเบก้ามันรวยบุเลยรู้เรนอถ้าจะอุจิโนดาวิธีบีคนเนกรีลูนีมียาลาดีงากรีมาริยาพิฆาณีจาดีจาบูบูละเอ็งดาวดามุยกามาโดเรมานีบีโดเตียรูยาอังลุกตัวจาละเชิงไม่อาพิทุกามาเนจีเชิงมโกมูนิมยาเดเดียลินเดเดียกูลูบัวยาวดงยาวไคลีชาอังตีอังจูซาเมสุบีโดเชิงยูบีโดจูซาโดเลมจาบูละจาตัวเลยเอ็ดลูมิวสิมวนดาเบเนเพดอขากาลามาเตียบกูเขาไม่เล่นนายเบเน่เมียนามมูนายเบเน่แต่นี่ลาเลสาวนี่แต่นี่ลาเลสีบวายจีบวายแต่ขาลาเลสีบวายจีบวายทีเดียวยี่เมียนี่แม่ฮู้เบกูไม่เล่นเราว่าบุชยันดอเอ็ดลูเตียรูเตียมีเดียนายมาละมีอะไรบุอุบมาหนึ่งบัดดีมามีเดียละเช่นลิงมาเมียนลิงมาลูโตลูยามิโกเช่นยัยมียัยนี่ลูกไหนจะอยากจะมิชิฮู้ล่ะเอ็ดลูกเว่ยมิมิเยสิกุลีมาจริงจีอ๋องดีตนารอนเนสโอมาบีโรทัตทัตเจียงยิ่งข้ากาลิจิอัตโตตุระกาวนี่ตีเดตีมิโอกุเอ็ดลูกลิจิมุมิชิโตโอมามุมิชิโตเตนียาพิยัยชัยโตลูมยาตีไหนจะอยากจะมิชิว่าเปล่าเด้อเนาะนี่อะไรนับเด็กอุบมาน้ำนวันเนี่ยอุบมาบาบิโอดงสุโนสีดาวดาเรงาบิโอบยาเมชัวเดียวมาอิมเดนชิกเนี่ยตั้งเงินเนี่ยเอาสีเดสุจาบาสุ
เอราดนี่รอเลชินเชยบีรอตรุยาเยชื่อมาชื่อเดตองนันจีตคูชื่อเอรี่ตองฉีเย็นโกตังเงินเจ้นเดียวลั้นชอบบีรอตั้วละตองฉีเย็นยောက်ดอตังเงินเจ้นเดียวกะตังเงินเจ้นยางาตองไถบ่อเต็ดจี้ฉินเนบาลุมาเลยกว่าญางกะญางเนกะมิ้นนี่ฉินนี่กว่างารอเต็ดจี้อุ้มเวซูบีรอတယောက်သောတငယ်ချင်းကအဲ့ဒီတောင်ကြီးပေါ်ကိုခက်ခက်ခဲခဲတက်သွားတက်သွားတော့တောင်ထိပ်ကိုရောက်ရောက်ရောက်တဲ့အခါကျတော့ဘေးဘီကိုပတ်ဝန်းကျင်ကိုမျောပြီးတော့ကြည့်လိုက်တယ်။အော်အင်မတန်လှပါလားရှုခင်းနေကြည်စမ်းကြာမျိုးငါးပါးပွင့်နေတဲ့ရေကန်းကြီးနဲ့ဥယျာဉ်လေးနဲ့စိုက်ခင်းပြိုခင်းလေးနဲ့တော်တန်လေးနဲ့တိတ်လှတာပဲလေကြီးကိုတဝါကြီးရှုပြီးတော့ဟိုးရှေ့ကရှုခင်းကိုအပါတရကြည့်ပြီးတော့တောင်အောင်မှာကျန်းနေရခဲ့တဲ့တငယ်ချင်းကိုလှမ်းပြီးတော့អော်ပြောတယ်။တငယ်ချင်းတောင်မုံမြန်မြန်တက်ခဲ့စမ်း။သိမ့်လှတဲ့ရှုခင်းကွာတို့တသက်လုံးတစ်ခါမှမမြင်ဘူးဘူး။တို့ဒီရွာမှာနေတာကြာလပြီဒီရှုခင်းကတစ်ခါမှမမြင်ဘူးဘူး။အဲ့ဒါတက်ခဲ့စမ်း။အဲ့ဒီလိုပြောတော့တောင်အောင်ကလူကဘာပြန်ပြောတော့ဆိုတော့မင်းအဲ့ဒါလိုလှပတဲ့ရှုခင်းနေမြင်ရတယ်ဆိုတာငါမယုံဘူးလို့ပြောတယ်တဲ့။ပေးတယ်တောင်ပေါ်ကလူမြင်ရတဲ့မြင်ကွင်းရှုကွင်းကိုတောင်အောက်ကလူကဘယ်လိုပြောနေတယ်။မယုံဘူးလို့ပြောနေတယ်နော်။အဲ့ဒီလိုပြောတော့တောင်ပေါ်ကလူကမင်းညံ့လိုက်တာဖြင်းလိုက်တာငါတကယ်မြင်နေတာလို့မငြင်းဘူးဗျ။ဒါလေးလဲအံ့ဩစရာကောင်းတယ်စိတ်ဝင်စားစရာကောင်းတယ်။ तू မငြင်းဘူး။မငြင်းမဲနဲ့ဘာလုပ်လဲဆိုတော့တောင်အောက်ကိုဆင်းလာ။ဆင်းလာပြီးတော့တငယ်ချင်းရဲ့လက်မောင်းကိုဆွဲကန်ပြီးတော့ကင်လာသွားကြစို့ဆိုပြီးတော့တငယ်ချင်းကိုတောင်ထိပ်ကိုအပါခေါ်တာစိတ်ဝင်စားစရာကောင်းလို့ဖြတ်ပြောတယ်တတိလဲထားစရာကောင်းလို့မငင်းမှုမငင်းမှုငင်းတယ်ဆိုတာအဲ့ဒီလူနဲ့ကိုနဲ့ကိုလဲပဲညှိတာနော်အမြင်ကြီးတဲ့ပုံကိုယ်တွေကဘယ်တော့မှမငင်းမှု तू ကသိတယ်လေ तू လဲတစ်ချိန်လုံးကတောင်အောင်မှနေတော့ကဟိုဘက်ကရှုခင်းကြီးကို तू မြင်ခဲ့ရလားမမြင်ခဲ့ရဘူးမမြင်ခဲ့ရတော့ဩ तू မသိသေးရှာလို့ဒါကိုမယုံဘူးလို့ပြောတာပြောမိမှာပဲလို့သူနားလည်နိုင်တယ်။တောင်ထိပ်မှာရောက်နေတဲ့သူကြောင့်ဟိုဘက်ကရှုခင်းတကယ်ရှိတာကိုလည်းသူသိတယ်။သူကအမြင်ကနှစ်မျိုးရှိနေတယ်။ဟုတ်လား။အမြင်နှစ်မျိုးရှိတော့နေသောပုဂ္ဂိုလ်ကိုလည်းသူကိုချင်းစာနိုင်တယ်။ဘာကြောင့်လဲ तू လည်းတစ်ချိန်လုံးကနေရကနေမြင်ခဲ့တာကိုဟုတ်လား။ငါကမြင်တယ်မင်းတော်တော်ညံ့တဲ့ကောင်ပဲဘာပဲညာပဲမပြောဘူး။ဟုတ်လား။ဒါလေးစဉ်းစားစရာကောင်းတယ်နော်။အေးမတိသေးတဲ့ပုဂ္ဂိုလ်ကိုဘယ်တော့မှအနိုင်ယူပြီးတော့မပြောပါနဲ့တကယ်စေတနာရှိတယ်ဆိုရင်သူ့ကိုတိအောင်အကြောင်းအထောက်ပံ့ပေးတာမကောင်းဘူးလားပေးတယ်အဲ့ဒါကောင်းတယ်နော်အေးအဲ့ဒါနဲ့တငယ်ချင်းကိုလက်မောင်းကင်ပြီးတော့တောင်ထိပ်ပေါ်ကိုအရောက်ခေါ်သွားတယ်တဲ့တောင်ထိပ်ပေါ်ကိုရောက်တော့ကင်ဘယ်နဲ့တုန်းကွာအေးဟုတ်သားပဲတဲ့မင်းပြောတာပေးတယ်စောစောတုန်းကတော့မင်းပြောတာပါလဲမယုံဘူးတဲ့ဗျာခုတောင်ထိပ်ပေါ်ရောက်တော့ဟုတ်သားပဲတဲ့ဗျာအပြောင်းလဲမြန်နေလို့အပြစ်တင်စရာအကြောင်းတော့မရှိဘူးမမြင်သေးရင်တော့မမြင်တယ်လို့ပြောတာပေါ့မြင်တော့လည်းမြင်တယ်လို့ပြောတာပေါ့လူလောကကြီးကိုနားလည်ဖို့မလိုဘူးလားနားလည်ဖို့လိုတယ်ဗျာဟုတ်လားဒါကြောင့်လောကကြီးမှာတချို့ကဟာတရားကျင့်လို့ယောဂါတွေပျောက်တာတဲ့စိတ်တွေချမ်းသာတာတဲ့စိတ်တွေကြည်နူးပြီးတော့ရုပ်တွေတောင်ပြောင်းလဲပြီးတော့အင်မတန်တန်ရှင်းကြည်လင်တဲ့သဘောတွေဖြစ်တာတဲ့တချို့မယုံဘူးနော်မယုံတဲ့လူအတွက်ဒီဥပမာနှစ်ချက်ဟာပေးစရာမကောင်းဘူးလားကောင်းတယ်မင်းတောင်အောက်ကနေတော်ရမ်းပြီးရှောက်မပြောနဲ့တောင်ထိပ်ကရှုခင်းမျိုးကိုမြင်နေတယ်ဆိုရင်တောင်ထိပ်ကိုမင်းအရင်တက်ပြီးမှရှုခင်းရှိမရှိကိုမင်းအဲ့ဒီကြရင်ညင်းညင်းညင်းပေါ့ဟုတ်လားအေးအဲ့ဒီမှာမြတ်စွာဘုရားကဘာဆက်ပြောတုံဆိုတော့အရှိရဝတ္တတဲ့ဟောဒီလောကလူသားတွေဟာလည်းပဲဒီတောင်ကြီးထက်အဆမတန်အင်မတန်ကြီးမားတဲ့အဝိဇ္ဇာဒီဟုသောတောင်ကြီးကာထားတဲ့အတွက်ကြောင့်ရှုခင်းလှတဲ့တူတဲ့အင်မတန်လှပတဲ့ရှုခင်းနဲ့တူတဲ့အမှန်တရားဒီဟုသောချမ်းသာဒုက္ခကိုမခံစားနိုင်ကြတာမရှုမြင်နိုင်ကြတာပြီးတဲ့ဥပမာကတော့ကောင်းပြီးရင်ကောင်းရင်ပဲဟုတ်လားဒီတောင်ကြီးတဲ့အဆမတန်ကြီးတဲ့ဗါတဲ့တုံးအဝိဇ္ဇာဒီဟုသောတောင်ကြီးထိတ်ကနေကာစီးထားတဲ့အတွက်ကြောင့်အမှန်တရားတရားချမ်းသာတွေဒါတွေကိုဗားတဲ့တော့မမြင်ရတာမခံစားရတာတော့တရားဒီဟူသောချမ်းသာကိုခံစားခြင်းနဲ့ဆိုရင်ဒီအဝိဇ္ဇာဒီဟူသောတောင်ကြီးရဲ့ထိတ်ကိုရောက်ချင်းနဲ့တူတဲ့
จบเช่นเนี่ยดูเลยเนี่ยสิเอาจูซาบุไม่รู้ล่ะรู้เลยไอ้นี่มาเมษวาพญาก็อศีราวตะโตนหาตะเกลุเมียนเซียนตีนะเมนดาโกดีอุปมา2เฉ็ดโกทินอองเมียนอองเปียวไหนเมโซโลชิไอ้นี่เซียนตีนะเมนดาหาตึนโกตีจาบอกจีญูเลยเมเตจีญูโลจีญูเดอะชิ้นยาริโกปะเลยเมเตเอราซอยินอั้นอ้อเสียไม่ရှိပါဘူးအပီပြောတာတော့မြတ်စွာဘုရားကဒီဥပမာနှစ်ချက်ကိုဇေယသေနာသိအောင်ပြောနိုင်မယ်ဆိုရင်တေချာပေါက်ပါလို့မယ်ဇေယသေနာအသင်ကိုကြီးညိုမှာပဲတဲ့ဒီတော့ကိုရင်ကဘာပြန်ပြောတုံဆိုတော့ဘယ်နဲ့ဘုရားအရှင်ဘုရားရဲ့ဉာဏ်မှာထင်တယ်လို့မျိုးတပည့်တော်ရဲ့ဉာဏ်မှာဘယ်မှာလာပြီးတော့ထင်နိုင်မှမတုံဘုရားဆိုလိုတာကအရှင်ဘုရားကဘုရားပဲတပည့်တော်ကကိုရင်ပဲဘယ်သိပါမတုံလို့ပြောတာဟုတ်လားအဲ့တော့အဲ့ဒီဥပမာနှစ်ချက်မှတ်စရာမကောင်းဘူးလားကောင်းတယ်နော်ဒါကြောင့်ပေးသက်ပေါင်းသူတော်ကောင်းတို့ကိုကိုယ်တိုင်မယုံသေးဘူးဆိုရင်လည်းပဲဘယ်နဲ့မယုံတာတဘာဝမကြဘူးယင်ကြီးသောရှင်လိမ္မာမြင်းလိမ္မာတို့ရဲ့လူရက်မျိုးကိုရိုင်းဆိုင်နေသေးသောရှင်တို့မြင်းတို့ဟာမလုံးနိုင်ပေဘူးဟုတ်လားအဲ့တော့ငါရဲ့စိတ်ကရိုင်းနေသေးတော့ယင်ကြီးမှတိနိုင်တဲ့တရားရတော့ကိုဘယ်မှလာခံစားလို့ရပါမတုံးလို့တဘာဝကြကြမတွေးသင့်ဘူးလားတွေးသင့်နေဟုတ်လားမယုံတဲ့လူတွေကိုအဲ့ဒါလိုပြောဖို့မလိုဘူးလားလူတွေနော်နောက်ဥပမာကပါလေတောင်ချေရင်မှနေပြီးတော့တောင်ထိပ်ကလူမြင်တဲ့အမြင်ကိုမယုံဘူးဆိုရင်တဘာဝမကြပေဘူးဟုတ်ရဲ့လားဒီတော့ဒီရှုခင်းလှကိုမြင်နေတယ်ဆိုရင်တောင်ထိပ်ကိုရောက်အောင်ကြိုးစားပြီးတော့တက်ဖို့လိုပေလိမ့်မယ်ဟုတ်ရဲ့လားအေးအဲ့ဒီတောင်ကြီးကဘာတောင်လဲအဝိဇ္ဇာဒိဟုသောတောင်ကြီးသူ့ကိုကြုံပြီးတော့မြင်ဖို့လိုတယ်ဟုတ်ရဲ့လားအဲ့ဒီလိုမြတ်စွာဘုရားကကိုရင်ကိုအဲ့ဒါလိုပြောပြီးတော့နေကုန်းကျုပ်အဲ့ဒီလိုမိမိရဲ့စိတ်ကိုယဉ်ကျေးလာအောင်လိမ့်မားလာအောင်ဘယ်လိုဆုံးမရမလဲဘယ်လိုသင်ကြားရမလဲဘယ်လိုလေ့ကျင့်ရမလဲဒီအချက်ကိုမြတ်စွာဘုရားကဟောပြဗာနဲ့ဥပမာပေးလဲဆိုတော့ဘုရင်မင်းနေရာကသူ့ရဲ့မင်းကြီးတွေကိုအမိန်ပေးတယ်တဲ့ငါရဲ့အင်မတန်လိမ္မာတဲ့ဆင်းလိမ္မာကိုယူသွားပြီးတော့တောထဲကဆင်းရိုင်းတွေကိုရအောင်ဖမ်းငယ်အဲ့ဒီမှာဆင်းဦးစီးတွေကဆင်းလိမ္မာတွေနဲ့တောထဲကိုထွက်သွားပြီးတော့ဆင်းရိုင်းတွေကိုကျိုးကွင်းနဲ့ပြစ်ဖမ်းပြီးတော့အဲ့ဒီဆင်းလိမ္မာတွေနဲ့တွဲပြီးတော့လွင်မြင်ကိုထုတ်လာတယ်တဲ့ပိဿယေမိမိကိုယ်ကိုယဉ်ကျေးအောင်လိမ္မာအောင်အရည်သွေးမြင့်အောင်ဆုံးမတဲ့ဤကိုဥပမာပေးပြီးတော့ပြောနေတာနော်ရှင်လိမ္မာနဲ့ရှင်ရိုင်းကိုကြိုးရင်းတွဲပြီးတော့ဘဲကိုထုတ်ခဲ့ရမယ်လွင်ပြင်ကိုထုတ်ခဲ့တဲ့အဲ့ဒီလိုလွင်ပြင်ကိုထုတ်လာတော့လွင်ပြင်ကိုရောက်လာပြီးဆိုကြပါစို့တဲ့ဒါဦးစင်းကအကြံမြင်ပြောပြတာအသေးစိတ်ပြောရင်အများကြီးရှည်လျားမှာစို့လို့ဟုတ်လားအဲ့ဒီလွင်ပြင်ရောက်ပြီးဆိုတော့အင်မတန်ကြီးကျယ်တဲ့တိုင်ကုန်ကြီးကိုခိုင်ခန့်စွာစိုက်ထူပါတဲ့ပြီးရင်အဲ့ဒီရိုင်းတဲ့ဆင်ကိုအဲ့ဒီတိုင်ကုန်နဲ့ပူးပြီးတော့ခြီးထားခြီးထားပြီးတော့အင်မတန်ကျွမ်းကျင်လိမ္မာတဲ့ဆင်ဦးစီးကအမျိုးမျိုးသောအစာအာဟာရတွေဖြတ်တောက်တဲ့အခါဖြတ်တောက်ကျွေးတဲ့အခါကျွေးအမျိုးမျိုးသောချွန်းတွေအမျိုးမျိုးသောလှံကြီးလှံမတွေနဲ့အဲ့ဒီဆင်ကိုဆင်ဦးစီးပေါင်းများစွာပြုပြင်ထိန်ချောင်းလေ့ကျင့်ပေးမယ်ဆိုရင်လေ့ကျင့်မှုများလာတာနဲ့အမျှဒီဆင်ဟာအင်မတန်လိမ္မာယဉ်ကျေးတဲ့ဆင်ဆင်ဦးသည်ဖြစ်စေခြင်းတာကိုဆောင်ရွက်ပေးနိုင်တဲ့ဆင်မဖြစ်ပေဘူးလားဖြစ်လာမယ်နောက်ကြတော့ဒီဆင်ဟာသီးခံနိုင်တဲ့အစွမ်းတတ္တိတွေပြည်လာမယ်ဖြစ်ခြင်းတာကိုရအောင်လုပ်ပေးနိုင်တဲ့အစွမ်းရှိတဲ့ဆင်ဖြစ်လာမယ်နောက်ဆုံးတော့မင်းရဲ့ယရနာထိုက်တဲ့မင်းရဲ့အသုံးဆောင်ဖြစ်တဲ့ဆင်ယဉ်ကျေးမြင့်ယဉ်ကျေးဆင်လိမ္မာမြင့်လိမ္မာတကောင်ဖြစ်ပြီးတော့တန်ဖိုးအင်မတန်ကြီးတဲ့ဆင်ဆိုတာရလာမယ်တဲ့အဦးစင်ကနှစ်ချုပ်ပြောတာနော်အဲ့ဒီလိုမျိုးတရားတရားနဲ့ပြည့်စုံတဲ့အမျိုးကောင်းသားကိုမြတ်စွာဘုရားတည်ဟူသောရှင်ဦးစီးကြီးကတရားတရားနဲ့ပြည့်စုံတဲ့အမျိုးကောင်းသားကိုမြတ်စွာဘုရားတည်ဟူသောရှင်ဦးစီးကြီးကတောထဲကနေပြီးတော့ရှင်ရိုင်းကိုဆင်းရင်နဲ့ရှင်တွဲပြီးတော့လွင်မြင်ကိုထုတ်လာသလိုမျိုးထုတ်လာလွင်မြင်ဆိုတာဘာလဲဆိုတော့ယဟန်ဘဝကိုလွင်မြင်လို့ဆိုတာတဲ့ဟုတ်ရလားမြို့ကောင်းသားတယောက်မြ
ยสวาพยายเดียรกุมยสวาพยายธรรมะพิเศษตาวกาดบาบายธรรมะพิเศษจายารลูกบัวเนี่ยปุตติสักคิวเด้งเกิดผิวเส้นเว้นตองเดียวอจิมยาคูจิมบูสุระไม่รู้บุเอ็ดลูกเส้นตาบีโรไปใช้นาฬิบัตตาดีอาลุงชงบีโรยสวาพยายตาดนาบังกูเว้นยาบีโรลาเรศชูยเอร่าลุยมิงกูยาวลาบีลูกบัวสุระจิมยาวเนี่ยจะหันบัวสุระเจ็บยันเนี่ยดีเรื่อยกูเบียวละเนาะลูกบัวสุระบาลเองอีเมื่อเดินจิมยาวเนี่ยกูรู้ชินากูรู้บังกูเองไม่ใช่ปัจจุบันกันแต่ชกเชิดอะไรสุดหรอปัจจุบันมากันแต่ชกเชิดอะไรมั่งกูเย็ดนายโยเซ่หนังพ่อเด็กกูกูกันแต่ชกเชิดอะไรเฮ้ยล่ะตุ้มยากูพี่เดินเสียดเสมาไม่ใช่บุญเนาะเอ้กูนายโยเซ่จูเน่กูฮักกูเจนนี่ล่ะเฮ้ยล่ะถ้าจะรู้บ่าวสุดหรอเจ็ดเดียร์จิมยองเนี่ยสาวันนี้เจ็ดเดียร์กูสูรุ่นมั่งผู้สิ่งเย็ดหนังพ่อเด็กเนี่ยรุ่นเล่ามูไม่ใช่ล่ะกูเจ็ดเดียร์รู้เบียวละยังบอกว่าอยากไปสุราเนี่ยที่ยังเนี่ยลุยมีงูอยากลาเรศเองเอริมาส่งมาบุตรกับลุยมากูเปล่าฮู้ล่ะเอริจาระตัวกูลุยมีเลยอยากลาไปสุราเอ็มเดนจีจีขังกันเนี่ยแตงกูเนี่ยบูบีรอบาลุยามะชียามะชีบีรอซาบีรอส่งมาเอร่าบาบิโอราดงสุราดีละมาดีบีรอตดีเปิดทันเดียลีวานเนี่ยส่งมาเรากูสุลูราถ้าอุจิเอ็นจิจูบิโอเปล่าเนาะเออดีลูกไม่ได้เต็มบุดีลูกไม่เลวเต็มบุดีลูกไม่เบี้ยวเต็มบุเดี๋ยวจะมีสวาพยาส่งมาเลยปาร์ตี้มาข้าดาวราดีล้านเนี่ยพี่จะเอาเนี่ยไหมเนี่ยไงตัวอับยี่กูเป็นบีจีเกิดตัวชูบีโร่เนี่ยไหมเหรอล่ะดีลูกเบี้ยวบีโร่เอริดีล้านเอริจะสายาเนี่ยพี่จะบีโร่มาแต่ดีเป็นทันเดียลีวาเหรอล่ะมิมิเอกูกายากูกูกายาเบกูกายาเนี่ยเบลุมันดังตีอ่ะอาตุระวายาวจามีมาอัดดาจีวาลิบยารีมโยโหสิเบเนปูเรสุยันดาปูยุ่มยาเบอีเรสุยันอียุ่มยาเบมาเรสุยันมายุ่มยาเบลุแต่ช้าเลี้ยงมุมายารีบามามโยโหสิเบเนสิโกสิอัดได้ลียูยูกลีมีนาเอรากายกระดาตดีน้อกายานุบัตนาตดีปิดาเฮียล่ะมิมิเยกายากูกายามยาเบลุมาได้ลีตีไม่ยอมบุญเนาะเอ็ดลูกเบ้ขันซามุกูเลยเบ้งาขันซาราดีตุขันซาราดีมาบาเบ้เนี่ยก้าวหน้ากูก้าวเนื้อลูกขันซาอยู่มีอาเบ้ขันซามุมีอาเบ้ลูกตีละเฮ้ยล่ะวีเรนานุบัตนาตีบิดาเซียนเย่ยังเล่เซียนเย่เรลูกตีฉันนายังเล่ฉันนายเรลูกตีไอ้เมดันที่ยาวเด่นนี่ล่ะนี่บ่เนาะเด็กอายุมีเอ็ดลูกเบ้สิกูเลยเบ้สิมีอาเบ้ลูกตีอยู่ๆเลยเปล่าเนาะเอ็ดลูกเบสบอดียาดีกูเลยเบสบอดียาไม่เอาเบลูแต่แต่ป่วยจีบไปยิ่งเดือดบ้ามาอากาศดีมาไล่เพื่อนเนี่ยกูยังลูซานาดีบ้ามาไม่เจอเพื่อนเนี่ยสิ่งกูสิ่งใดเลยดีมาบิ๊กบีโร่เนี่ยละถ้าอยู่ๆเลยอุจิโนน่าเลยรวยเลยโอ้อะไรเนี่ยเปียกๆละเฮ้ยล่ะเอ็ดลูกกายานุบัตนาตัดที่ปิดทางวิรานานุบัตนาตัดที่ปิดทางสิ่งดานุบัตนาตติปิฏฐานธรรมานุบัตนาตติปิฏฐานเดียกูจูซาเนจินดีเอริตังกูมาเซนีกูส่งมาเนรามิโอเนดูวาเร่อริมาโดโรจีเซนีกาจีดุยริตะลาโรอริมาเซนอุจิกาจูบองมยาสวาเนตุกบีโรอริเซนีเยขาวโมโกตะทันบีโรเซนอุจิบองมยาสวาก็เลยเบ้กาชุนนีเนยันบีโรตะแกเซนอุจิขาวซองกาชิเตเรกาเนหลั่นไกบีโรมิวมิวเต็มปากเลยเอร่าบาบิโอราเลสูโรเอริตติปทันเดียลีวาเรโกตีลามาดีบีโรมิมิโกโกมิมิสุมาบามยาลาโรนาวสูโนซันเดียริสูรายาลาเรตัดูจูบิโอราโนนาวเอริซันเนจินเจลาบีโรวดีบอรีไนเนลาโรปวยันดีวาดานุตติเบญเญดีวาสกุเบญเญฮู้ล่ะปูดีอาดีลูรีตี้ยะโนเอปูสูรากาเป็นนิวาดานุตติเบญญ์ปีเกบิดาบาวาริกูเปลี่ยนบีโรตีไหนนะฮู้ล่ะสิ่งเนี่ยจีเกนตัวเราอันนี้สิ่งก็ส่วนนี้สิลาราเดฮู้ล่ะดีสุดาวาเลยทวารสักคู่เนี่ยพงกวยธาราเวกวาราเนี่ยไหนนะเนาะทีนี้อาพี่ตัดวารุเยสุดีบริดริกูเนี่ยไหนนะฮู้ยล่ะอันนี้
ตามันสิ่งเนี่ยมันมีในเนี่ยอย่างเดียวยิ่งจีอังสมมาเลยข้ามมีในละมีในอะไรก็เราหนูเรียกภาษาสิ่งนี้ละกูก็มีในนะกูเอาละแล้วอายุงูเทียช้าอังลูด่าละมีในเนี่ยกูยังยามยาลุงกูยีดูแต่อังลูด่าละมีในเนี่ยยามยาลุงกูยีดูแต่อังลูเบียละเอาอย่างละเอริมาเราส่งอาตัวเขยันยาอาตัวเดียลีบากงข้างยันสุเรอรหัตมะอรหัตผู้ญาณโหญาเรเอริจ่าတော့มาဒီตระเตยะเนี่ยပြည့်စုံတဲ့အမျိုးကောင်းသားဒီအပြီးတိုင်ယဉ်ကျေးတယ်လို့ဆိုရတယ်တဲ့အဲ့ဒါယဉ်ကျေးအောင်ဆုံးမတဲ့နီးပဲအဲ့ဒီမှာနေကုန်းညုံမြတ်စွာဘုရားကဘာအမိန့်ရှိလဲဆိုတော့ဆိုကြပါစို့တဲ့ဆင်ကြီးတကောင်မယဉ်ကျေးဘဲနဲ့တည်တယ်ဆိုရင်ဆင်ရိုင်းမသာလို့ပဲခေါ်ရမေးတဲ့နောက်ဆင်အလက်ကလေးအသက်သိမ့်မကြီးတကြီးလေးပေါ့နော်အဲ့ဒါမရင်ကြီးပဲနဲ့မဆုံးမပဲနဲ့တိုးထဲမှာအရင်ဆိုင်ဘဝနဲ့သိမယ်ဆိုရင်သူလည်းပဲဆင်ရိုင်းမသာဟုတ်လားနောက်ဆင်ငယ်ကလေးဝိကာစားလေးမရင်ကြီးပဲနဲ့သိရင်ဆင်ရိုင်းမသာပဲအဲ့ဒီလိုပဲတဲ့မထေကြီးဝါတော်ဒီ80 90ရတယ်ဆိုကြပါစို့ဟုတ်လားအသက်80ဝါ60ရှိတယ်ဆိုကြပါစို့အာတော်တရားမကုံမဲနဲ့သာသိမယ်ဆိုရင်တော့အဲ့ဒီမထေကိုမရင်ကြီးပဲနဲ့အရင်ဆိုင်သေးရတဲ့မသားလိုပဲခေါ်ရမှာပဲတဲ့ပိဋကယမြတ်စွာဘုရားမညာဘူးနော်အမှန်တိုင်းပြောတာဟုတ်လားအာတဝောမကုံမဲနဲ့သေးတဲ့ဆိုရင်အရင်မသားသူအသက်ကြီးတာကြီးတာပဲပေါ့နော်အဲ့ဒီလိုပဲမထေလက်အာတဝောမကုံမဲနဲ့သေးတဲ့ဆိုရင်သူလည်းပဲမထေအလက်ကလေးမို့ညာတာခွင့်မရှိဘူးအဲ့ဒါလည်းပဲအရင်မသားဟုတ်လားနောက်မထေငယ်အာတော်မကုမဲနဲ့သေမဲသာဆိုရင်ဖြင့်သူလည်းပဲအရင်မသာပဲတဲ့ဒါကြောင့်ဒီဒေသနာတော်မှာဦးဇင်းတို့ဘာတွေ့ရလဲဆိုတော့အာတော်တရားမကုမဲနဲ့သာသေကြမယ်ဆိုရင်တော့လိမ္မာယဉ်ကျေးတဲ့မသာလို့ခေါ်လို့မရဘူးအဲ့တော့ယဉ်ကျေးမှုအစစ်ဆိုတာလောဘဒေါသမောဟကိလေသာတရားတွေအလုံးကုန်မှအပြီးအတိုင်ယဉ်ကျေးတယ်လို့ဆိုလို့ရတယ်ဆိုတဲ့အတိပ္ပယ်ကိုတရားဓမ္မတို့ဥစဉ်တို့နားလည်ဖို့မလိုဘူးလားလိုတယ်။ဒါကြောင့်ဒေသနာတော်ကတော့အမြင့်ဆုံးကိုပြောထားတာနော်။အဲ့တော့ဥစဉ်တို့ယဉ်ကျေးမှုအဆင့်အတန်းကိုဒီပေဒံနဲ့တိုင်းကြမယ်ဆိုလို့ရှိရင်လောဘကြီးလေးဆိုင်းဆိုင်မှုကြီးလေးဟုတ်ရလား။ဒေါသကြီးလေးဆိုင်းဆိုင်မှုကြီးလေးလောဘနေလေးယဉ်ကျေးလေးဒေါသနေလေးယဉ်ကျေးလေးဒီလိုမဟုတ်လား။ဒီအပေါ်ရန်ခန္ဓာကိုယ်လေးကိုင်းပြီးတော့ချူချူသာသာလေးပြောတဲ့ယုံမြတ်နဲ့ယဉ်ကျေးပါတယ်လို့ပြောလို့ရမလားမရဘူးစိတ်ထဲမှာအပုတ်တဖွယ်အစိတ်တဖွယ်ဆက်စုပ်ဖွယ်ကောင်းတဲ့ယာကတွေဒေါသတွေတိတ်များနေမယ်ဆိုရင်အပေါ်ရန်ဘလောက်ဖယ်နူးညံ့တိမ်မွေ့ဈေးကမူယဉ်ကျေးတဲ့လူလို့ပြောလို့ဖြစ်နိုင်မှာမလားမဖြစ်နိုင်ဘူးအဲ့ဒီလိုယဉ်ကျေးတဲ့စိတ်မှမရှိဘူးဆိုရင်လည်းပဲသူ့မှာတကယ်ချမ်းသာပါတယ်လို့ပြောလို့မရပါဘူးဟုတ်ရလားဒါကြောင့်ဦးဇင်းတို့ဘေးသက်ပေါင်းသူတော်ကောင်းတို့တန်တဘူမိသုတ်တံမှာအာတော်မကုံသေးသမျှအရင်ဆိုင်ဘဝပဲရှိသေးတယ်လို့နားလည်ပြီးတော့ယဉ်ကျေးမှုဆိုတာလောဘဒေါသအနေအများကိုမူတည်ပြီးတော့တိုင်းတာရတာမျိုးပါလို့နားမလည်သင်ဘူးလားနားလည်သင်တယ်အဲ့ဒီသုတ်တံမှာမြတ်စွာဘုရားကအဲ့ဒါလိုဟောတော့တရားတော်မတို့ဦးဇင်းတို့သတိထားစေရအချက်ကတော့လေးချက်လောက်ရှိတယ်လို့ကောက်နှုတ်ချက်ဥသင်တို့သဘောပေါက်တယ်ဟုတ်လားဘာများဖြစ်မဲ့ထင်တော့ဆင်ရိုင်းမြင်းရိုင်းတို့သည်ဆင်လိမ်မာမြင်းလိမ်မာလှုပ်တယ်လို့မျိုးမလုံးနိုင်ပါဘူးဒါလေးကိုနားထဲမှာပဲ့တင်ထက်တာဟုတ်လားအေးပြီးတော့ဗာလဲတောင်ထိပ်ကလူမြင်တယ်လို့မျိုးတောင်အောက်ကလူမမြင်နိုင်ပါဘူးဘာဆိုလို့လဲဆိုတာဒီလူတွေသိပြီးသားပြောပြီးသားနော်အေးနောက်ဆင်းလိမ်မာမြင်းလိမ်မာဖြစ်အောင်အစဉ်စဉ်ဆုံးမထားတဲ့ဤမျိုးလိုသာသနာတော်မှာလူလိမ်မာလူရင်ကြီးဖြစ်အောင်မြတ်စွာဘုရားအစဉ်စဉ်ဆုံးမထားဘူးလားဆုံးမထားတယ်အကြံမြင်အဖြစ်တော့သီလကိုအမိပြုပြီးတော့တတိပဌံတရားဖြင့်ဆုံးမမယ်ဆိုရင်လူလိမ်မာလူရင်ကြီးဖြစ်နိုင်ပါတယ်ဒါလေးဟုတ်လားအေးနောက်တတိယမင်းစရုဋ္ဌနံပါတ်၄ကပါလဲအာတဝောမကုံမဲနဲ့သိမယ်ဆိုရင်အရာမသာဖြစ်တယ်အာတဝောကုံမှသာလျှင်ယဉ်ကျေးတယ်လို့ဆိုရတယ်ဒီဒေသနာတော်ကိုထောက်ပြီးတော့
ยินจีเรยันไซเนสุราโลบะโดดะอเนอะมะกูมูเตปิโรตัมมะยะรามิโอบาลุสะดุฏฐะอัจฉะกูเอตโลนามะเลเตมุลานาเลเตเนဟုတ်ရလားအေးအဲ့ဒါဥစဉ်တို့ဒန္တဘူမိသုတ်တံတဲ့ဥစဉ်တို့တရားဟောတာတနာယီခွဲရှိပါပြီနော်အတန်ချက်ဆက်အဆင်မပြေဖြစ်သွားတာနဲ့ပေါင်းမယ်ဆိုရင်တော့နည်းနည်းပို့ပြီးတော့ကြာသွားတာပေါ့ဟုတ်လားအဲ့တော့ဥစဉ်တို့ဒီကနေ့ပြောခဲ့တဲ့တရားစကားတွေကိုအနှစ်ချုပ်မယ်ဆိုလို့ရှိရင်ယင်ကြီးသောစိတ်လို့ဥစဉ်တို့နာမည်ပေးထားတယ်နော်အေးစိတ်ရဲ့သဘောတဘာဝဘယ်နှမျိုးရှိလဲ၃မျိုးရှိတယ်ဒီဒီသနာမှာဟုတ်လားနေနေမှုခေရင်သောလျင်မြန်စွာဖြစ်တဲ့ပြတ်တဲ့သောကြာကျင်တဲ့အာယုံကိုရှိမရှိကံမရှိဗယံပဒာတင့်တော်တာမတင့်တော်တာမရွေးချယ်ပဲနဲ့ကြာကျင်နိုင်ကြာတဲ့သောအဲ့ဒီစိတ်ကိုလိမ္မာအောင်ဆုံးမမယ်ဆိုရင်ချမ်းသာဒုက္ခအမျိုးမျိုးကိုအဲ့ဒီလိမ္မာရင်ကြီးတဲ့စိတ်ကပေးပါလိမ့်မယ်မာတိကမာတာဒါယိကာမကြီးနဲ့ယဟန်တော်လေးကိုအကြောင်းပြုပြီးတော့ဒီဒေသနာကိုဟောခဲ့တယ်။ဒါကြောင့်စိတ်ကိုအစင့်စင့်အရည်အသွေးမြင့်အောင်ဆုံးမနိုင်ပဲယဉ်ကျေးအောင်ပြုလုပ်နိုင်ပဲဆိုရင်ချမ်းသာဒုက္ခအမျိုးမျိုးရမယ်။ဘယ်ပုံဘယ်နည်းယဉ်ကျေးအောင်ဆုံးမမလဲဆိုတာကိုဒန္တဘူမိသုတ်တံကိုအထောက်အထားပြုပြီးတော့ဦးဇင်းတို့ဒီကနေ့ညတရားကိုဘယ်နှပိုင်းပြောလိုက်လဲ။နှစ်ပိုင်းပြောလိုက်တယ်။ယဉ်ကျေးသောစိတ်လို့နာမည်တက်တာဟုတ်လား။ဒါကြောင့်ဦးဇင်းတို့ပေးတပ်ပေါင်းသူတော်ကောင်းတို့သည်မိမိတို့ရဲ့ဘဝကိုချမ်းသာဒုက္ခအမျိုးမျိုးပေးနိုင်စွမ်းရှိတဲ့ယဉ်ကျေးသောစိတ်ပိုင်ရှင်တွေဖြစ်အောင်မိမိတို့ရဲ့စိတ်ကိုတတ်နိုင်သမျှဒေသနာတော်နဲ့အညီဆုံးမနိုင်ကြပါစေလို့ဦးဇင်းတို့ဆန္ဒပြုရင်းနဲ့မေတ္တာပို့ပြီးတော့တရားပွဲကိုအဆုံးသတ်မယ်မေတ္တာမပို့ခင်မှာမိမိတို့ရဲ့စိတ်ကို5မိနစ်ခန့်မြယဉ်ကျေးလိမ္မာအောင်ထိမ့်သိမ်းစောင့်ရှောက်တဲ့အနေနဲ့တရားနှလုံးကျင့်သုံးကြရအောင်အားလုံးဒကာကြီးများကတင်မလီခွေထိုင်ဒကာမကြီးများကကျုံကျုံထိုင်ပြီးတော့ခါလေးတွေဆန်းဆန်းထားခေါင်းလေးတွေတည်တည်ထားမျက်လွှာလေးတွေချာထားမျက်စွာဘုရားကိုတန်ရှင်းစင်ကြင်မြင့်မြတ်တဲ့အကျင့်တရားဖြင့်ပူဇော်ရပြီတော့မယ်လို့ဝမ်းမြောက်ဝမ်းသာစိတ်ဖြင့်ကြည်ကြည်လင်လင်ချမ်းချမ်းသာသာတရားနှလုံးကျင့်သုံးရအောင်မိမိတို့အာထုံနေကြနေရှိတယ်ဆိုရင်လည်းမိမိတို့ကြိုက်တဲ့နေနဲ့အာထုံနိုင်ပါတယ်ဦးဇင်းတို့ပြောတာကိုစူးစမ်းကြည့်မယ်ဆိုရင်လည်းစူးစမ်းကြည့်နိုင်ပါတယ်ဝင်လေလေးဝင်နေတာရှိပါတယ်ထွက်လေလေးထွက်နေတာရှိပါတယ်မိမိတို့ရဲ့စိတ်ကိုနာသေးပြားကိုအာယုံပြုပါဝင်တဲ့နောက်ကိုလည်းစိတ်မလိုက်ပါနဲ့ထွက်တဲ့နောက်ကိုလည်းစိတ်မလိုက်ပါနဲ့စိတ်ဟာဘာကိုသိနေရမှာလဲဆိုလို့ရှိရင်ဝင်လေလေးဝင်တဲ့အခါတိုင်းဝင်လေလေးနဲ့နှာသေးပြားတနေရရာထိခိုက်ပုတ်တိုက်ပြီးတော့ဝင်သွားပါလိမ့်မယ်အဲ့ဒီထိတဲ့သဘောလေးကိုသိအောင်ကြိုးစားပါထွက်လေလေးထွက်တော့လည်းပဲနာသီးပြားတဏှာရာကိုထိခိုက်ပုတ်တိုက်ပြီးတော့ထွက်သွားပါလိမ့်မယ်။အဲ့ဒီထိတဲ့သဘောလေးကိုပဲသိအောင်ကြိုးစားပါ။ဝင်လေဝင်တိုင်းထိတိုင်းသိအောင်ကြိုးစားပါ။ထွက်လေထွက်တိုင်းထိတိုင်းသိအောင်ကြိုးစားပါ။ဘေးကအတန်နေကြလို့စိတ်မပြတ်ပါနဲ့။စိတ်ဓာတ်ဒီပြန်လွင်လို့လည်းပဲစိတ်မပြတ်ပါနဲ့။ရသလောက်လေးကြိုးစားမယ်ဆိုပြီးတော့ဝင်လေဝင်တိုင်းထိတိုင်းသိထွက်လေထွက်တိုင်းထိတိုင်းသိထိတာကိုသိနေတဲ့အချိန်လေးဟာအမတန်တန်ရှင်းစင်ကြယ်မြင့်မြတ်တဲ့အချိန်လေးပါထိတာကိုသိနေတဲ့အချိန်ဟာလူချင်းတဲ့လောဘဖြစ်ခွင့်မရလို့မဖြစ်ပါဘူးအကျဉ်းနဲ့တဲ့ဒေါသဖြစ်ခွင့်မရလို့မဖြစ်ပါဘူးမတည်တဲ့မောဟဖြစ်ခွင့်မရလို့မဖြစ်ပါဘူးယုံညံ့သောလောဘဒေါသမောဟတို့မဖြစ်တဲ့အတွက်ကြောင့်ထိတာကိုသိနေတဲ့အချိန်ကိုမြင့်မြတ်တယ်လို့ဆိုရပါတယ်
เงียนวันโตโลวาโตตาโมวาโรพิคุณไม่ยากเลยด้วยเจ้าที่เราตีนี่เลยเชิงอุตันเชียนสินจีเรลูชูยาวาเร่ใช่ใช่โตโลวาโตตาโมวาโรพิคุณไม่ยากเลยด้วยเจ้าที่เชิงอุตันจีลิมานี่เลยเชิงลูชูลูยาวาเร่ถ้าเจ้าวันเลวันไหนที่ได้ตีทวีทวีได้ที่ได้ตีพยายามนาฬิกาตัวก้อนยิ้มยามีนดูซงแต่บูธาซงต่อโลกุลุนิจายาดาอนาปานากรรมฐานอุศิยานีดาปัญญาสีโรยจ้ามีนดูดีดาจุดาอัฐุนัยน์ต่อโลลุยสวาพยาชิมวานอมุเรลุปาอนาปานาภาวนาโกจุสายตรีปทานเดียลีวาพิจุเนลุยสวาพยาหัววาเรตรีปทานเดียลีวาโกปวามยายินพุทเสนคุณบาพิจุเนลุยสวาพยาหัววาเรพุทเสนคุณบาโกปวามยายินวิชาวิมุตติลุสวยาเรแม่ยามผู้ยามรูปเช่นพิจารณาในลูกยศวาพยาหัววารีถ้าเจ้าแม่ยามผู้ยามอุชาสีในเนี่ยเอเมตันตัมบูจีโลโกโลนิลาวาเวลีเวนไนที่ไรตีทวีทวีไดที่ไรตีเวลีลีเวนไนที่สุดที่มือเรือจะเซฟชีบีโร่วันต่อละทวีทวีดอเลยที่สุดที่มือเรือจะเซฟชีบีโร่ทวีต่อละที่เรือจะบอลีเรือตีสิตีเอาจูลาวาอาดาวงาที่ดาวเวตีนิเมเมื่อทำยิ่งยิ่งได้ลูกคนลูกนี่ละเป้าวสิ่งยัดดันยาวสิ่งเอกลูกสิ่งนี้เนี่ยจะทำปานนี้ลูกนี่ละพิธีกรรมมงคลนี่ช่วยบริบกี้อาเดียต้องได้คุณป้ายาเรื่อยลูกสวาเรบริบกี้อาเดียต้องได้คุณป้าอุนี่ช่วยแม้กินสิบป้ายาเรื่อยลูกสวาเรแม้กินเช่นบางคนในช่วงตีลาตมารีเป็นอย่างที่ข้าตัวมายาเรลุสวาเรที่ข้าตัวมาคนในช่วงถ้าประมาทช่วยตีเดียดคู่ยาเรลุสวาเรถ้าเจ้าที่ด้านนี้กูตีนี่ได้เชียวพิจารณาตัวมองลงจงวันเนี่ยถ้าประมาทเดียบเชียวจูดานีละวันเลวันไหนที่ได้ติทวีทวีได้ที่ได้ติที่เราตีนี่เรียกเชื่อมากายกันต้องจำมือวิจิกันต้องจำมือมิชิโลตีลันติขานะพิจารณาเรื่องลูกสุยาบาลีที่เราตีนี่เรียกเชื่อมามโนกันต้องจำมือมิชิโลสมาริติขานะพิจารณาในลูกสุยาวาเรที่เราตีนี่ได้เชื่อมามาได้ตีนี่ได้ด้วยเจ้าปัญญาติขานะพิจารณาในลูกสุยาวาเรนี่ละสมาริปัญญาติขาตรงเนี้ยอาจารย์แม่ครูที่พยายามจะเทปาองค์เจ้าตรงนี้ละวะเมื่อแต่เช่นเช่นเชียวจิมยากูจันทร์ตัวเนราเมื่อแต่ดามูชีโดลูกโกลูเนราเมื่อแต่จีเชียวลูกโกลูเนราวันนี้วันไหนที่ได้ที่ทวีทวีได้ที่ได้ที่
ยาชอบยาวมีส่งโนปุโซเจมเพียงปุโซนีราพยาดำบูทาเรลโกโลนีรามีมิโรยาสิโกแสดงว่าใครทำยาเย็นเชื่อมุชิอองโจซานีราကဲဦးဇင်းတို့10မိနစ်ရှိပါပြီအားလုံးသောဘေးသဘောင်းသူတော်ကောင်းတို့မြတ်စွာဘုရားကိုမြတ်သောအကျင့်ဖြင့်ပူဇော်ရပြီပြီလို့ဝမ်းမြောက်ဝမ်းသာဖြစ်နိုင်ကြပါစေ။ဦးဇင်းတို့တရားပွဲကိုမြတ်တာပို့ပြီးတော့ဆုံးသတ်ကြရအောင်။ရှင်ကြည်သောစိတ်ဟုတ်လား။အားလုံးဘေးသဘောင်းသူတော်ကောင်းတို့ဦးဇင်းတို့ရွတ်ဆိုတဲ့အတန်ကိုအာယုံပြုပြီးတော့တတဝါအနန္တရဲ့ပုံမှာအကျိုးလိုလားတဲ့မေတ္တာစိတ်ဖြစ်အောင်ကြိုးစားပြီးတော့တရားပွဲကိုကျွန်တော်အဆုံးသတ်ကြရအောင်ဘဝတုသဗ္ဗမင်္ဂလံရခန္တုသဗ္ဗဒေဝတာသဗ္ဗဗုဒ္ဓအနုဘာဝေနတရာဒုက္ခိဘဝန္တုတိဘဝတုသဗ္ဗမင်္ဂလံရခန္တုသဗ္ဗဒေဝတာသဗ္ဗဓမ္မာနုဘာဝေနတရာဒုက္ခိဘဝန္တုတိဘဝတုသဗ္ဗမင်္ဂလာရခန္တုသဗ္ဗဒေဝတာသဗ္ဗတံဃာနုဘာဝေနတရာဒုက္ခိဘဝတုတိတေတုမာကသင်တရားနာပိသဘောင်သူတော်ကောင်းတို့သာသာအလုံးသောတတဝါအနန္တတို့အားသဗ္ဗမင်္ဂလံလောကီလောကုတ္တရာကောင်းဆိုသမျှမင်္ဂလာဝါဝသည်ဘဝတုကောင်းစွာမသွေဖြစ်တော်မူကြပါစေတည်းသဗ္ဗဒေဝတာမိမိတို့ခန္ဓာကိုယ်မှာစောင့်ကြနေကြကုန်သောနတ်မိမိတို့အိမ်မှာဆောင်ကျက်နေကြကုန်သောနတ်မိမိတို့သာသနာမိမိတို့ကဘာမှာဆောင်ကျက်ဆောင်ကျက်နေကြကုန်သောနတ်မြန်တာကောင်းတာပေါင်းတို့ကလည်းပဲရက္ခန္တုကောင်းစွာမသွေဆောင်လျှောက်တော်မူနိုင်ကြပါစေတည်းသဗ္ဗဗုဒ္ဓအနုဘာဝေနကင်းငါဝါလူသည်စုမကပွင့်တော်မူကြတဲ့ဆူဆူတော်တာပါဘုရားရှင်ကိုတော်မြတ်တို့ရဲ့တခုတည်းသောအနုဘောတော်တို့ကြောင့်၎င်းသဗ္ဗဓမ္မအနုဘာဝေနမေလီရန်ဖူလီတန်နိဗ္ဗာန်ပရိယတိဟုဆိုသောစေရန်သောတရားတော်မြတ်တို့ရဲ့တကူတေဇောအာနုဘောတော်တို့ကြောင့်၎င်းသဗ္ဗတံဃာနုဘာဝေနမေကတန်၄ယောက်ပလတန်၄ယောက်ဆိုသောရှင်ယောသောရိယတံဃာအရှင်မြတ်တို့နှင့်တကားသီလကုံတမာတိကုံပညာကုံတို့နှင့်ပြည့်စုံတော်မူရတဲ့သမုဒိတံဃာရှင်ကောင်းရှင်မြတ်ပေါင်းတို့ရဲ့တကူတေဇောအာနုဘောတော်တို့ကြောင့်၎င်းတရားနေယောညပါဘေခမဆိုင်ခြင်းရှိတိုင်းခြင်းရှိတိုင်းဒုက္ခီကိုစိတ်နှပြအကျမ်းမှာချမ်းသာခြင်းရှိကြကုန်သည်ဘဝတို့ကောင်းစွာမသွေဖြစ်တော်မူကြပါစေတည်း